ຮັດຈັ່ງໃດເຮົາກະມີວັນສຸດທ້າຍ ຄືຕາຍເໝືອນກັນ. ຖ້າເຮົາບໍ່ຝຶກຕົນເອງໄວ້ ຕຽມຕົວຕາຍ ຕຽມຕົວຕາຍ ຕຽມໃຈຕາຍ ກ່ອນທີ່ມັນຊິຕາຍຈິງ ແລ້ວເຮົາຊິບໍ່ມີທີ່ເພິ່ງເດ້. ຄົນເຮົາ ຄົນທັງໂລກ ຄົນທີ່ບໍ່ມີທຳມະ ເຂົາຈະຄິດເຖິງລູກຫຼານເຂົາ ເຂົາຈະຄິດເຖິງຊັບສົມບັດເຂົາ ຄິດເຖິງບ້ານເຂົາທີ່ມີຢູ່ ຄິດເຖິງລົດ ຄິດເຖິງເງິນ ຄິດເຖິງທອງ ຄິດເຖິງກິດຈະການງານ ແລ້ວກໍບັງຄັບໃຫ້ລູກເຕົ້າເຫຼົ່າຫຼານໄປ ແລ້ວກໍໂວຍວາຍຟູມຟາຍນະ ຫຼືໂກດຄົນນັ້ນ ກຽດຄົນນີ້ ບໍ່ພໍໃຈນັ້ນນີ້ ນັ້ນແຫຼະ. ແຕ່ສຸດທ້າຍແລ້ວກໍຕາຍດ້ວຍຄວາມໂວຍວາຍຟູມຟາຍເດ້. ຈິດບໍ່ສະຫງົບ ຕາຍແລ້ວມັນບໍ່ແມ່ນແລ້ວ ຕາຍແລ້ວບໍ່ແມ່ນແລ້ວເລີຍ. ໂຕພາເກີດພາຕາຍກໍໂຕຈິດນີ້ແຫຼະ. ຈິດຕິດທີ່ໄຫນກໍຍ່ອມໄປເກີດທີ່ນັ້ນ ໝາຍເຖິງຈິດມີທີ່ຕັ້ງ ຄືມັນຄິດເຖິງນັ້ນເອງ. ຈິດກັບຜູ້ຮູ້ ຜູ້ຮູ້ກັບຈິດກໍອັນດຽວກັນນັ້ນແຫຼະ. ແຕ່ວ່າທີນີ້ມັນໄປຮູ້ ມັນໄປຈຳເອົາບ້ານຫຼັງນັ້ນ ເອົາທອງ ເອົາເງິນທີ່ຝາກຝັງໄວ້ນະ ຫຼືຫວງໄວ້ຈັ່ງຊີ້ ມັນກໍເລີຍໄປຄິດເຖິງ ເລີຍເອີ້ນວ່າຈິດມີທີ່ຕັ້ງ ກໍໝາຍເຖິງຄິດເຖິງ ຄິດເຖິງສັນຍາເກົ່າໆທີ່ເຈົ້າຂອງມີໄວ້ນັ້ນແຫຼະ. ແລ້ວກໍຄິດນຶກປຸງແຕ່ງໄປ ກໍ່ເກີດອາລົມ ມີຄວາມພໍໃຈ ແລະ ບໍ່ພໍໃຈບ້າງ. ມີອາລົມເກີດ ອາລົມເກີດຄືພົບເກີດ ພໍດີໃຈຂາດກັບມີທີ່ຕັ້ງທີ່ໝາຍ ຄະຕິນິມິດໝູ່ນີ້ກະເກີດຂຶ້ນສຳລັບຄົນທີ່ບໍ່ມີທຳ ບໍ່ຝຶກຫັດນະ. ນັ້ນແຫຼະ ບໍ່ຝຶກຫັດແນວນັ້ນແລ້ວກະຕາຍດ້ວຍຄວາມໂກດ ນະລົກເລີຍ ໂລກ ເປດເລີຍ ກໍຢູ່ໃນໂລກນະລົກອັນດຽວກັນນັ້ນແຫຼະ. ຫຼົງອວດອ້າງນັ້ນນີ້ ສັດເດຍລະສານ ຫຼືຄິດ ແມ່ນບໍ່ອວດອ້າງກໍຊ່າງ ຄິດນຶກກັງວົນ ແຕ່ບໍ່ແມ່ນບາບອັນຮຸນແຮງ ກ່ຽວກັບປູກຢາງບໍ່ທັນແລ້ວ ຫວ່ານເຂົ້ານຳນາບໍ່ທັນໄດ້ແລ້ວ ພວກມີໂຮງງານແດ່ ຫຼືກໍເຮັດໂຮງງານບໍ່ທັນໄດ້ແລ້ວ ຕິດຕໍ່ຜູ້ນັ້ນຜູ້ນີ້ບໍ່ທັນໄດ້ໄດ້ ເດຍລະສານພວກນີ້ ນັ້ນແຫຼະ. ແມ່ນເຮົາຊິຈັດພິທີສົບໃຫຍ່ໂຕພຽງໃດກໍຕາມ ສວດສົບຢູ່ 100 ວັນກໍຕາມ ມັນບໍ່ໄດ້ໄປເດ້. ເພາະວ່າຫຍັງ? ໃຈຂາດປຶບ ຈິດມີທີ່ຕັ້ງ ເມື່ອມີທີ່ຕັ້ງ ມີທີ່ຄິດເຖິງ ຄວາມຄິດປຸງແຕ່ງຢາກໄດ້ຢາກເປັນເກີດຂຶ້ນແລ້ວ ອາລົມເກີດຂຶ້ນແລ້ວ ກໍໄປສູ່ພົບນັ້ນໆ. ພົບເປັນດັ່ງພື້ນນານີ້ ໝາຍເຖິງທີ່ຈະໄປເກີດນັ້ນແຫຼະ ຄືອາລົມນັ້ນແຫຼະ ອາລົມຄວາມຮູ້ສຶກພໍໃຈກັບບໍ່ພໍໃຈນັ້ນແຫຼະນະ. ຈັ່ງວ່າມັນໄປເກີດເລີຍ ມັນໄປລະ. ຖ້າເປັນສັດນະລົກກໍອຸບັດຂຶ້ນເລີຍ ເປັນໂອປາຕິກະເກີດຂຶ້ນ. ໂອປາຕິກະຄືອຸບັດຂຶ້ນ ໂຕໃຫຍ່ຂຶ້ນເລີຍທັນທີ ເປດກໍໃຫຍ່ຂຶ້ນເລີຍທັນທີ ນັ້ນແຫຼະ. ຖ້າເປັນເທວະດາກໍໃຫຍ່ຂຶ້ນເລີຍທັນທີເໝືອນກັນ. ພວກນຶກເຖິງທານແດ່ ນຶກເຖິງທານ ນຶກເຖິງບຸນກຸສົນ ນຶກເຖິງສິ່ງທີ່ເຄີຍຊ່ວຍເຫຼືອຜູ້ອື່ນ ນຶກເຖິງພະພຸດທະເຈົ້າ ທຳ ສົງ ໝູ່ນີ້ ນຶກເຖິງ ມັນກໍໄປເກີດເລີຍເໝືອນກັນ. ພວກຢູ່ທາງບ້ານຈັດງານສົບຄົນຕາຍ ຈັດງານສົບຄົນຕາຍ ກໍເຂົ້າໃຈວ່າເພິ່ນໄປດີແລ້ວ ໄປສະຫວັນແລ້ວ ຫຼືພາກັນເວົ້າຫຼິ້ນເວົ້າຫົວໄປທີ່ຊອບທີ່ຊອບ ໝູ່ນີ້. ແຕ່ຄົນຕາຍຈິງກໍເຈັບຈິງນັ້ນແຫຼະ ອັນພວກບໍ່ມີທີ່ເພິ່ງນະ ນັ້ນແຫຼະ. ຈັ່ງວ່າພວກເຮົານີ້ໃຫ້ຝຶກຕົນເອງເອົາໄວ້ ໃຫ້ຕາຍຈາກຊັບສົມບັດທີ່ມີຢູ່ ແຕ່ວ່າໃນຂະນະທີ່ມີຢູ່ກໍໃຊ້ໃຫ້ມັນເປັນ ແຄ່ວ່າປະຄອງຊີວິດໃນຄວາມເປັນຢູ່ໃຫ້ບໍ່ເດືອດຮ້ອນ ປະຄອງຊີວິດກັບສົມບັດທີ່ມີຢູ່ ປະຄອງກັນໄປ. ເພາະສິ່ງເຫຼົ່ານີ້ເປັນແຄ່ເຄື່ອງອາໄສ ອາຫານ ຢາຮັກສາໂລກ ເຄື່ອງນຸ່ງ ແລະ ກັບທີ່ຢູ່ອາໄສ. ກິດຈະການງານມັນກໍຢູ່ໃນເຄື່ອງທີ່ຢູ່ອາໄສນັ້ນແຫຼະ ເຄື່ອງອາໄສ ເປັນເຫດເປັນປັດໄຈອາໄສ. ຄົນທີ່ຈັດງານສົບ ມັນເຈົ້າຊິບວດຈູງເທົ່າໃດກໍຊ່າງ ຄົນຕາຍມັນໄປແລ້ວ ຈິດດວງນັ້ນກໍໄປແລ້ວ ບໍ່ໄດ້ມີຜົນຫຍັງເດ້. ແຕ່ວ່າກໍບໍ່ມີໄດ້ ກໍບໍ່ມີເສຍດອກ. ຖ້າຊິເວົ້າເລື່ອງພາຍໃນ ເວົ້າເລື່ອງບຸນຫຼືບາບ ຖ້າເວົ້າເລື່ອງເສຍ ກໍເສຍຊອງຫຼາຍຂຶ້ນເທົ່ານັ້ນແຫຼະ ອັນບວດຈູງຫຼາຍໆ ຫຼືຈັດງານນານໆກໍດີ. ແຕ່ວ່າບໍ່ມີຜົນກັບຄົນຕາຍ ອາດຈະມີຜົນກັບຄົນເປັນນະ ກໍບໍ່ວ່າ ອັນນີ້ບໍ່ຢາກ ບໍ່ຢາກຕັດສິນວ່າຜິດຖືກ ບໍ່ຢາກຕັດສິນວ່າບຸນບາບ ບໍ່ຢາກຕັດສິນ ເພາະຄົນບວດກໍບໍ່ໄດ້ຕັ້ງໃຈບວດ ບໍ່ໄດ້ຕັ້ງໃຈອຸທິດ ບໍ່ໄດ້ຕັ້ງໃຈອີ່ຫຍັງປານໃດ. ອີກຢ່າງໜຶ່ງວ່າເຖິງຄົນຕາຍ ຄົນຕາຍມັນກໍຕາຍ ມັນໄປເກີດແລ້ວໂລດ ໃຈຂາດປຶບ ປະຕິສົນທິແຫ່ງວິນຍານ ປະຕິສົນທິ ກໍໄປເກີດເປັນສັດເດຍລະສານ ກໍໃນທ້ອງຂອງທີ່ເກີດໂດຍໄຂ່ ເກີດໂດຍຄັນ ທີ່ເກີດໂດຍສັງເສຊະ ມັນກໍໄປເລີຍເດ້ ທີ່ເກີດໂດຍໂອປາຕິກະ ມັນກໍອຸບັດຂຶ້ນເລີຍໂລດ ເປັນເທວະດາກໍເປັນຂຶ້ນໂລດ ນະລົກກໍລົງໃຫຍ່ຂຶ້ນໂລດ ເປດໃຫຍ່ຂຶ້ນໂລດ ຈັ່ງຊັ້ນ. ອັນນີ້ ເອີ້ນວ່າໃຫ້ເຮົາຟັງໄວ້ ຄວາມຮູ້ແບບນີ້ມັນກໍຫາຍາກ ຫາຍາກເດ້ ບໍ່ແມ່ນຫາງ່າຍໆເດ້ ຊິມາເວົ້າເລື່ອງຈັ່ງຊີ້ ຊຶ່ງເຮົາກໍມີແຕ່ຄິດເອົາເອງ ໄປສະຫວັນແລ້ວ ເຮີ້ຍ ໄປສະຫວັນແນວໃດ ຊົ່ວຊາມນຳມະເຂືອຢູ່ປານໃຜກໍດີ ແລ້ວຜູ້ດີ ເບິ່ງພຶດຕິກຳດີໆ ຢູ່ນຳບ້ານນຳເມືອງກໍເປັນຄົນມີນ້ຳໃຈ ເປັນຄົນບໍ່ຮ້າຍບໍ່ດ່າ ເປັນຄົນບໍ່ຫວງຂອງແພງຂອງ ລູກເລັກເດັກແດງ ເດັກນ້ອຍ ຫຼື ຍາດພີ່ນ້ອງຢູ່ນັ້ນນີ້ກໍມີນ້ຳໃຈ ມັນກໍພໍເບິ່ງອອກຢູ່ດອກ ມັນບໍ່ມີຢ້ານມີແຢ້ງຫຍັງກໍເລີຍ ເພາະວ່າທຸກຢ່າງມັນສະແດງອອກ ທັງກາຍ ແລະ ວາຈາ ກໍສະແດງອອກຈາກໃຈຈິງໆນັ້ນແຫຼະ. ຄົນທີ່ຫວງເຂົ້າຫວງຂອງ ຫວງສິ່ງ ຫວງໄຮ່ຫວງນາ ຫວງຂອງປູກຂອງຝັງ ຫວງໝາກມ່ວງ ຫວງໜໍ່ໄມ້ ຫວງໝາກຫຸ່ງ ສາລະພັດແຕ່ຊິຫວງ ມັນກໍແວດໆໆໆໂລດແຫຼ້ວ. ຕາຍແລ້ວຊິໄປສະຫວັນບໍ່ ແນວຊັ້ນ ວັດບໍ່ເຂົ້າ ເຂົາເຈົ້າກໍບໍ່ນົບອີກ ຈັກຊິເອົາຈັ່ງໃດ ຫຼືມັນຈະວ່າໄປສະຫວັນ ຫຍຸ້ງຍາກແຕ່ນຳລ້ຽງງົວລ້ຽງຄວາຍ ຫຍຸ້ງຍາກແຕ່ນຳຫາຫຍ້າໃຫ້ງົວຄວາຍ ຫຼືລ້ຽງເປັດລ້ຽງໄກ່ ຫຼືລ້ຽງປູລ້ຽງປາ ຫຼືຫຍຸ້ງແຕ່ກັບການທຳມາຫາກິນ ຈົນປ່ວຍຈົນຕາຍ ຈັ່ງຊີ້ ມັນຊິເອົາຫຍັງໄປສະຫວັນ? ນະ ພວກທຸລະກິດກໍຫຍຸ້ງຍາກກັບທຸລະກິດ ແລ່ນພຸ້ນແລ່ນພີ້ ປະຊຸມນັ້ນປະຊຸມນີ້ ສາລະພັດ ດຽວກໍດ່າລູກນ້ອງ ດຽວກໍນັ້ນນີ້ ແລ້ວຄົນມີນ້ຳໃຈ ມັນຊິອາຊີບການງານໃດກໍຕາມ ມັນເບິ່ງອອກຢູ່ດອກ ມັກແບ່ງປັນ ມັກຊ່ວຍເຫຼືອ ແນະນຳ ບໍ່ເຍາະເຍີ້ຍ ບໍ່ຖາກຖາງໃຜ ບໍ່ລັງແກ ບໍ່ຂົ່ມເຫງ ພວກນີ້ ຍັງພໍເບິ່ງໄດ້ຢູ່ວ່າເປັນຕາໄປດີ ວັດກໍເຂົ້າ ເຂົາເຈົ້າກໍນົບ ບໍ່ດູຖູກດູແຄນຜູ້ໃດ ເປັນຄົນມີນ້ຳໃຈ ຈັ່ງຊີ້ ຍັງເປັນຄະຕິທາງໄປທີ່ດີຢູ່ ແມ່ນເຮົາເບິ່ງໂດຍຕາຂ້າງນອກເຮົາກໍດີນະ ຈັ່ງວ່າຝຶກໄວ້ ເພາະທຸກສິ່ງທຸກຢ່າງມັນອອກຈາກຄວາມຮູ້ສຶກ ອອກຈາກຄວາມຮູ້ສຶກ ຄືໃຈຂອງຄົນຜູ້ນັ້ນ ຄວາມຮູ້ສຶກ ຄົນທີ່ໃຈດີໃຈງາມ ກໍສະແດງອອກທາງກາຍທາງວາຈາງາມ ເປັນຈັ່ງຊັ້ນ. ຈັ່ງວ່າ ຄືວ່ານັ້ນແຫຼະ ພວກອັນບວດຈູງມີຜົນຫຍັງບໍ່? ບໍ່ມີກັບຄົນຕາຍ ເພາະຄົນຕາຍໃຈຂາດແລ້ວກໍໄປຕາມນັ້ນທັນທີເລີຍ ອາດຊິມີຜົນກັບຄົນເປັນກໍໄດ້ ອັນນີ້ມີຜົນກັບຄົນເປັນ ດີບໍ່? ດີຢູ່ ເຂົາໄດ້ຫົ່ມຜ້າແດ່ ເຂົາໄດ້ຊູນຜ້າເຫຼືອງຈັກໜ່ອຍ ພໍໄດ້ເປັນອຸປະນິໄສ ເຄິ່ງໃນໝາກງາແດ່ ຫຼືເຄິ່ງໃນຜັກກາດນັ້ນແຫຼະ ນິດໆໜ້ອຍໆ ດີສຳລັບຄົນເປັນເດີ ແຕ່ວ່າດີບໍ່? ດີ ດີສຳລັບຄົນເປັນນະ. ຖ້າຊິເວົ້າປຽບທຽບ ກໍປຽບທຽບສູງໂພດ ອາດຈະມີໜຶ່ງໃນຕອນນີ້ກໍໄດ້ ຄືຫຼວງປູ່ເຢືອນເພິ່ນກໍບວດຈູງຄົນຕາຍຊື່ໆເດ້ ແຕ່ວ່າຄືວ່ານັ້ນແຫຼະ ຂອງເພິ່ນມັນເຕັມແລ້ວ. ພໍ່ແມ່ຄູອາຈານ ຫຼວງປູ່ໃຫຍ່ ເພິ່ນກໍບອກ ໄປພາວະນານຳເຂົາໄປ ບໍ່ຈັກຫຍັງ ແຕ່ວ່າໃຫ້ໄປພາວະນາ ພາວະນາແລ້ວມັນກໍເບິບລົງໂລດຂອງມັນເອງນະ ກໍເລີຍວ່າດີກັບຄົນເປັນນັ້ນແຫຼະ. ສ່ວນຄົນຕາຍກໍຈິດສຸດທ້າຍ ອັນໃດຜຸດຂຶ້ນ ຄະຕິນິມິດ ແປວ່າທາງໄປ ຄົນທີ່ຊິນຊາຢູ່ກັບການຫາຢູ່ຫາກິນແລ້ວໂກດກຽວ ຫຼືລັກໄປຈັ່ງຊີ້ ມີນິໄສຂີ້ຕະໜີ່ຖີ່ໜຽວໝູ່ນີ້ ມີນິໄສຈິດໃຈບໍ່ດີ ພາບໄຟມັນກໍເກີດ ພາບໄຟ ພາບໄຟໄໝ້ ພາບໝາໄລ່ ພາບໂດນໄລ່ຂ້າ ນັ້ນເອີ້ນວ່າຄະຕິນິມິດ. ນິມິດຄືສິ່ງທີ່ປາກົດຂຶ້ນໃຫ້ເຫັນ ຄະຕິແປວ່າທາງໄປ ນັ້ນແຫຼະ ທາງໄປກໍໄປນະລົກແລ້ວ ເປັນຄວັນ ເປັນອຶບອຸບອູ້ ເປັນມີກ້ອນໄຟໄລ່ ຫຼືມີໝາໄລ່ ຫຼືມີຄົນແລ່ນໄລ່ຂ້າ ເປັນອັນໃດອັນໜຶ່ງທີ່ໄລ່ນະ ແລ້ວກໍຮ້ອງເອິກໆອາກໆໄປຕອນບໍ່ທັນຕາຍ. ມັນມາແລ້ວ ມັນມາແລ້ວ ໝູ່ນີ້ແຫຼະ ເປັນເໝືອນພາບນາຍນິລະບານ ນຸ່ງຜ້າແດງໂພກຫົວ ຖືດາບ ຖືດາບມັ້ງ ຖືຫອກມັ້ງ ໄລ່ຈັ່ງຊີ້ ຮ້ອງໄປລະ ຕາມນຳບ້ານເຮົາກໍເຄີຍເຫັນ ຮ້ອງແບບນັ້ນ ນຳໂຮງບານເຮົາກໍເຄີຍເຫັນ ຮ້ອງເອິກເອິກເອິກຂຶ້ນ ມັນມາແລ້ວ ມັນມາແລ້ວ ດີ້ນບາດນີ້ ຈົນເຂົາໄດ້ຜູກ ຕຸກຕັກ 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 ຢັນຕຸງຕັງ ຕຸງຕັງ ນຳຕຽງນັ້ນແຫຼະ ນຳໂຮງບານກໍດີ. ສ່ວນນຳບ້ານກໍ ເຈົ້າເປັນອີ່ຫຍັງ ເຈົ້າເປັນຈັ່ງໃດ ຫຼີກທາງມັນແມ້ ຫຼີກທາງມັນແມ້ ມັນມາແລ້ວ ມັນມາແລ້ວ. ນີ້ ກ່ອນຊິຕາຍ ພໍດີໃຈຂາດສັກ ຕາເລືອກຕາລ້ານຂຶ້ນເດ້ບາດນີ້ ຢ້ານເນາະ. ອັນນັ້ນຄືຄົນບໍ່ມີທຳເປັນເຄື່ອງປະດັບ ບໍ່ມີທຳເປັນນ້ຳດັບໄຟໃນໃຈຂອງເຈົ້າຂອງເອງ ຊິທຸລົນທຸລາຍດ້ວຍອາການແບບນັ້ນ. ສ່ວນຄົນມີມັ້ງບໍ່ມີມັ້ງກໍອາໄສຕົກກະໄດພອຍໂຈມ ຫຼືຟຸກກໍໄດ້ ໝາຍເຖິງຄົນມີທຳມັ້ງບໍ່ມີທຳມັ້ງ ຫຼືເຂົ້າວັດມັ້ງບໍ່ເຂົ້າວັດມັ້ງ ຈັ່ງຊັ້ນແຫຼະ ຜູ້ທີ່ຈ່ອໃສ່ໃຈຈິງໆ. ຈັ່ງວ່າພວກເຮົາມີໂອກາດຢູ່ ເຮົາກໍຝຶກໃຫ້ມັນຊິນເອົາກະ ໂດຍສະເພາະຄຳວ່າຕົວທຳ ຕົວຄວາມຈິງຂອງຊີວິດ ເນີ້ຍ ຄືຟັງທຳນີ້ແຫຼະ ຟັງຄຳແນະນຳຄວາມຈິງຂອງຊີວິດ ລະຫວ່າງ ນີ້ຄືວິຖີແຫ່ງການເກີດ ຄົນທີ່ເກີດໄປເປັນສັດເດຍລະສານ ຄົນທີ່ເກີດໄປນະລົກ ຄົນທີ່ເກີດໄປເປັນເປລດ ນີ້ເອີ້ນວ່າຟັງທຳ. ຄົນທີ່ເກີດໄປສະຫວັນ ຄົນທີ່ເກີດພົມມະໂລກ ຄົນທີ່ບໍ່ເກີດອີກ ນິບພານ ຈັ່ງຊີ້ ເອີ້ນວ່າຟັງທຳ ເອົາໄວ້ແຕ່ເປັນຫົນທາງຂອງເຈົ້າຂອງເອງ ກະນັ້ນແຫຼະ ພວກເຮົານັ້ນຮູ້ແລ້ວ ຟັງແລ້ວ ພະຍາຍາມທີ່ຊິຢູ່ກັບຕົວເອງໃຫ້ມັນໄດ້ນະ. ຢ່າງພວກທີ່ບວດຈູງ ມີຜົນກັບຄົນເປັນ ບໍ່ໄດ້ມີຜົນກັບຄົນຕາຍເດີ. ບວດ 100 ຄົນກໍຊ່າງ ກໍມີຜົນກັບຜູ້ເພິ່ນບວດນັ້ນແຫຼະນະ. ແປວ່າຄົນຕາຍນີ້ ຈິດສຸດທ້າຍໄປແລ້ວ ສະຫວັນກໍສະຫວັນເລີຍ ນະລົກກໍນະລົກເລີຍໂລດ. ກໍດີຢູ່ ກໍດີສຳລັບຄົນເປັນນັ້ນແຫຼະ ແຕ່ວ່າເລ່ນໆຫົວໆ ກໍອາດຈະບາບກໍບາບກັບຄົນເປັນນັ້ນແຫຼະ ບຸນກໍບຸນກັບຄົນເປັນນັ້ນແຫຼະ ກໍເລ່ນໆຫົວໆກັນນະ. ແຕ່ກໍມີຜົນກັບຄົນເປັນ ບໍ່ມີຜົນກັບຄົນຕາຍ. ຜົນຢ່າງໜຶ່ງກໍຄືເສຍຊອງເພີ່ມຂຶ້ນ ຜົນເສຍນີ້. ສ່ວນຜົນບຸນກໍໄດ້ບຸນກັບຄົນທີ່ຕັ້ງໃຈຈິງໆ ພາວະນາກໍມີ ກໍອາໄສຊ່ວງເວລານິດໜ້ອຍ ບາງຄົນກໍໄດ້ເລີຍກໍມີ. ອັນນີ້ ແຕ່ວ່າມີຜົນກັບຄົນເປັນ ຜົນເສຍກໍກັບຄົນເປັນ ຜົນດີກໍເປັນຄົນເປັນ. ສ່ວນຄົນຕາຍນັ້ນ ເຂົາກະທຳກຳອັນໃດໄວ້ ຍ່ອມໄດ້ຮັບຜົນຂອງກຳນັ້ນໆສືບໄປ ປ່ຽນຮູບປ່ຽນຮ່າງ ປ່ຽນພົບປ່ຽນພູມຕາມກຳທີ່ກະທຳໄວ້. ອັນນີ້ເປັນເລື່ອງລະອຽດຢ່າງໜຶ່ງ ບໍ່ເຈາະຈົງໃຜ. ບອກແຕ່ລະຄົນເດີ ຖ້າເຮົາຮັກໃຜ ເຮົາຮັກພໍ່ຮັກແມ່ເຮົາ ປູ່ຍ່າຕາຍາຍເຮົາ ພະຍາຍາມທີ່ຊິແນະນຳໃຫ້ຟັງທຳ. ຊຸມື້ນີ້ມັນບໍ່ແລ່ນໄປຫາວັດກໍໄດ້ດອກ ມັນມີ MP3 ມີຫຍັງນີ້ແຫຼະ ມີຊີດີ ຫຼືມີຫຍັງ ຫຍັງອັນໂຕສຽບ ແຟລຊໄດຣ ແຟລຊໄດຣ ບລູທູດ ຫຼືລຳໂພງກໍສຽບ ເຂົາເຈົ້າຟັງ ມາບໍ່ມາກໍຢູ່ຈັ່ງຊັ້ນແຫຼະ. ກໍເລີຍວ່າ ເວລາເຮັດໄດ້ແຄ່ໃດກໍເຮັດໄດ້ແຄ່ນັ້ນແຫຼະ ເຮັດໄດ້ຕາມທີ່ຄວາມສາມາດ. ຕອນທີ່ແຂງແຮງຢູ່ນີ້ ໄປເວົ້າທຳມະໃຫ້ຟັງ ສູນໃສ່ເຮົາຊ້ຳຕົວະ ແມ່ນບໍ່ລະ? ວ່າໄຮ້ສາລະ ງົມງາຍ ມຶງໄປຫາ ມຶງຊິໄດ້ສະແຕັກຫຍັງ ອັນນັ້ນອັນນີ້ ຍາຄູຂີ້ຄ້ານ ຈັ່ງຊັ້ນຈັ່ງຊີ້ ກໍວ່າໄປສາລະພັດນະ. ເຮົາເຫັນແລ້ວລະ ພວກຈັ່ງຊີ້ ເອີຍ ແຕ່ກູເຫັນ ກູເອົາຕີນນົບເອົາຈັ່ງຊີ້ ເຫັນແລ້ວ ບາດຊິຕາຍເດີ ຮ້ອງຢູ່ວ່າຊັ້ນ ຈັກແມ່ນຫຍັງ. ມັນມາແລ້ວ ມັນມາແລ້ວ ຕີນຖີບຢູ່ປຶ້ງໆຢູ່. ນັ້ນແຫຼະ ເປັນຈັ່ງຊັ້ນແຫຼະ ເຮົາກໍຮູ້ໄດ້ ໂດຍການຄາດຄະເນເອົາ ກໍຍັງຊິພໍຖືກຢູ່ວ່າອະບາຍແນ່ນອນ ເປັນຈັ່ງຊັ້ນ. ນັ້ນແຫຼະ ມັນກໍເຫັນແລ້ວ ແລ້ວກໍເຫັນຫຼາຍຢູ່ ລັກສະນະນັ້ນ. ແຕ່ວ່າພວກຜູ້ໃດຍັງມີພໍ່ແມ່ປູ່ຍ່າຕາຍາຍ ຫຼືຜູ້ມີພະຄຸນຕໍ່ເຮົານະ ຫຼືບໍ່ມີກໍຊ່າງດອກ ເຫັນຄົນເຖົ້າຄົນແກ່ມາທາງໃດກໍຕາມດອກ ພໍແນະນຳໄດ້ກໍແນະໄປ ເອົາທຳມະເປີດໃຫ້ຟັງໂລດ. ຄົນມັນໄປບໍ່ໄດ້ ມັນໜີບໍ່ໄດ້ ຟັງໄປຟັງມາມັນຢູ່ດອກ ເພາະວ່າມັນບໍ່ມີເຄື່ອງຄິດເຖິງ. ຖ້າມີຜູ້ໃດຜູ້ໜຶ່ງສະກິດຂຶ້ນມາປຶບ ອາດຊິຟັງກໍໄດ້ ຟັງບໍ່ຟັງມັນກໍຫູມັນມີໜ້າທີ່ຮັບສຽງຢູ່ແລ້ວເນາະ ມັນໄປບໍ່ໄດ້ແໝ. ປ່ວຍນອນສະຫງອບຢູ່ຫັ້ນ ຊິຮ້ອງກໍຮ້ອງເຂົ້າໄປ ຮົາບໍ່ເວົ້ານຳ ເຮົາເປີດໃຫ້ເວົ້າກັບທຳມະຫັ້ນແຫຼະ ເປີດທຳມະໃຫ້ຟັງຢູ່ຈັ່ງຊັ້ນ. ບໍ່ຕ້ອງໄປຖົກຖຽງ ບໍ່ຕ້ອງໄປເອົາໃຈອີ່ຫຍັງດອກ ເຮັດຈັ່ງໃດກໍຕາຍຄືເກົ່າຫັ້ນແຫຼະ. ຢ່າໂອ້ກັນຫຼາຍ ໂອ້ກໍໂອ້ໄປຕາຍຫັ້ນແຫຼະ. ເອົາສິ່ງທີ່ມີຄ່າສູງສຸດທີ່ເຮົາບໍ່ອາດສາມາດເອົາໃຫ້ໄດ້ ກໍເອົາພະນັ້ນລະໄປເທດໃຫ້ຟັງ. ສຽບແຟລຊໄດຣໃສ່ບລູທູດນັ້ນແຫຼະ ຟັງໄປຕົວະ. ດີບໍ່ດີໄດ້ດີເດ້ ໄດ້ດີເດ້. ຮູ້ຈັກບໍ່ລະ ການຟັງທຳໃນສະຖານທີ່ທີ່ມີການສະແດງທຳໃນສະຖານທີ່ແຫ່ງນັ້ນຊິເປັນມົງຄົນ. ລຸກຂະເທວະດາ ພູມມະເທວະດາ ເຂົາກໍມາຟັງນຳ. ສະຖານທີ່ນັ້ນກໍຈະເກີດເປັນສະຖານທີ່ທີ່ເກີດເປັນມົງຄົນ. ຟັງນຳແລ້ວ ມັນທັງຊິຄ່ອຍໆ ເພາະເລື່ອງຂອງຈິດມັນເປັນເລື່ອງລະອຽດ ພວກນັ້ນເຂົາອາດຊິເຮັດໃຫ້ສະຫງົບລົງໄດ້ ເຂົາກໍຟັງທຳເຮົາໄປນຳ. ເມື່ອສະຫງົບລົງໄດ້ແລ້ວ ຄົນປ່ວຍຢູ່ນັ້ນກະເກີດຄວາມຄ້ອຍຕາມທຳ. ເມື່ອຄ້ອຍຕາມທຳແລ້ວ ເຖິງແມ່ນວ່າບາງຄັ້ງອາດຊິເຮືອກສຸດທ້າຍ ອາດຊິບໍ່ຄິດເຖິງທຳ ບໍ່ສົ່ງກະແສແຫ່ງຄວາມຄິດໄປກັບທຳມະ ແຕ່ວ່າລຸກຂະ ຫຼື ພູມມະເທວະດາທີ່ເຂົາມາຟັງນັ້ນ ເຂົາອາດເຕືອນສະຕິກັນໄດ້. ເອົາ ພຸດໂທແມ້ ພຸດໂທແມ້ ຄືເພິ່ນວ່າແມ້ ຈັ່ງຊີ້ກໍມີ. ພໍດີໃຈຊິຂາດກໍພຸດໂທ ພຸດໂທ ຕາຍຊ້ຳໄປສະຫວັນເດ້. ຈັ່ງຊີ້ແລ້ວ ຫຼືຄິດເຖິງພະສົງອົງໃດອົງໜຶ່ງ ຈັ່ງຊີ້ ບອກພຸດໂທ ພຸດໂທ ພຸດໂທໄປເລື້ອຍ ຫຼືທຳໂມ ຫຼືສັງໂຄ ຫຼືຫຍັງກໍວ່າໄປ. ນີ້ ລຸກຂະ ຫຼື ພູມມະເທວະດາ ມັນມີຢູ່ທຸກທີ່ຢູ່ແລ້ວລະ ເຂົາກໍກະຊິບໃສ່ຫູນັ້ນແຫຼະ. ເຂົາສື່ກັນທາງໃຈທາງຈິດຂອງເຂົາເນາະ ມັນກໍໄປສະຫວັນໄດ້ຈັ່ງຊີ້ນາ. ນັ້ນແຫຼະ ບາງຄົນບໍ່ເຄີຍເຂົ້າວັດຈັກເທື່ອ ແຕ່ວ່າກໍບໍ່ເຄີຍດູຖູກປະໝາດຜູ້ໃດ ແລ້ວກໍບໍ່ເຄີຍໂຫດຫ້ຽມອີ່ຫຍັງ. ບາງຄົນເຖິງຊິບໍ່ເຂົ້າວັດ ຊິບໍ່ເຄີຍຟັງກໍຕາມ ແຕ່ວ່າເປັນຄົນມີນ້ຳໃຈໂດຍອຸປະນິໄສເຈົ້າຂອງເອງ. ເຫັນຜູ້ນັ້ນຜູ້ນີ້ຂໍນັ້ນຂໍນີ້ ເອົາອັນໃດໃຫ້ໄດ້ກໍໃຫ້ໄປ ຫຼືເປັນຄົນທີ່ມີນ້ຳໃຈມັກແບ່ງປັນນັ້ນແຫຼະ. ພໍແຕ່ຟັງປຶບ ຈິດຈັບເຂົ້າມາທັນທີເລີຍ ຈັບປັບເຂົ້າໃສ່ກະແສສຽງທຳ ຈັບປັບ ລະລຶກໄປເລື້ອຍ ລະລຶກໄປເລື້ອຍ ຕາມເພິ່ນທີ່ສອນນັ້ນແຫຼະ. ຖືວ່າທຳເພິ່ນທີ່ສະແດງ ແມ້ຄວາມເກີດກໍເປັນທຸກ ຄວາມແກ່ເປັນທຸກ ຄວາມເຈັບໄຂ້ໄດ້ປ່ວຍໄມ່ສະບາຍກໍເປັນທຸກ ຄວາມພລັດພາກຈາກສິ່ງທີ່ຮັກກໍເປັນທຸກ ຢາກໄດ້ສິ່ງໃດສິ່ງໜຶ່ງແລ້ວໄມ່ໄດ້ດັ່ງໃຈກໍເປັນທຸກ ສຸດທ້າຍແລ້ວຄວາມຕາຍກໍເປັນທຸກ ແນ່ ທຸກຍ່ອມເກີດແກ່ບຸກຄົນຜູ້ເກີດແລ້ວ ທຸກເພາະຍ່ອມເກີດແກ່ບຸກຄົນຜູ້ມີຕັນຫາ ຄືຄວາມຢາກໃນພາຍໃນດັ່ງໃຈຕົວເອງ. ບຸກຄົນຜູ້ໃດທຳໃຈໃຫ້ເປັນກາງ ຜູ້ນັ້ນຈະເປັນຜູ້ພົ້ນຈາກທຸກທັງປວງ ຈັ່ງຊິເພິ່ນສະແດງໄປ. ຄົນທີ່ຄ້ອຍຕາມ ຖ້າເຮົາບໍ່ຄິດມີຄວາມຫວັງກັບສິ່ງໃດສິ່ງໜຶ່ງ ໃນຄວາມຢາກໄດ້ສິ່ງນັ້ນ ຢາກເປັນສິ່ງນີ້ ເຮົາກໍບໍ່ມີໝ່ອງໄປເກາະ ເຮົາກໍບໍ່ມີເຊື້ອແຫ່ງທຸກເກີດນາ ນີ້ຄິດໄປນຳກໍໄດ້. ບາງທີຟັງໄປຟັງໄປແລ້ວນິ່ງ ຈິດຟັງທຳເອງ ເປັນສະຕິຮູ້ຢູ່ ຢູ່ກັບລົມໃຈຂາດຕາຍ ໄປນິບພານເລີຍພຸ້ນເດ້. ມັນບໍ່ແມ່ນທຳມະດາເດ້. ນັ້ນແຫຼະ ຈຶ່ງບອກວ່າ ເຮົາຮັກໃຜ ຮັກເຄົາລົບບູຊາມານດາບິດາ ປູ່ຍ່າຕາຍາຍເປັນຕົ້ນ ຫຼືຄູ່ສາມີພັນລະຍາ ຮັກເປັນຫ່ວງເປັນໃຍເຊິ່ງກັນແລະກັນ ກໍແນະນຳກັນ ພາກັນມາຟັງ. ຖ້າມັນແຂງແຮງດີຢູ່ແລ້ວ ກໍພາກັນເຂົ້າມາ ມາຟັງດ້ວຍຕົວເອງ ມາຫາສະຖານທີ່ ຫຼືມາບໍ່ໄດ້ ຜູ້ໜຶ່ງມາບໍ່ໄດ້ ກໍເອົາແຟລຊໄດຣ ເອົານັ້ນນີ້ ຕັ້ງແຕ່ອັນຊື້ອັນແນວອື່ນແພງໆ ກໍຍັງຊື້ຕົວະ ຊື້ສ່ຳນີ້ມັນຍັງຊິຊື້ບໍ່ໄດ້ 200-300 ເນາະ. ໃຫ້ກັນຕົວະ ຜົວກັບເມຍກໍຈູງກັນເຂົ້າວັດ ຈູງກັນຟັງທຳ ພາກັນຝຶກຫັດປະຕິບັດທຳ ເປັນການເປັນເວລາໝັ້ງ ວັນສິນວັນພະໝັ້ງ 8 ຄ່ຳ 15 ຄ່ຳ ເດືອນໜຶ່ງມີສີ່ເທື່ອ ຈັ່ງຊີ້ກໍເຂົ້າມາຄອຍຝຶກຫັດດັດຕົນເອງໄປເລື້ອຍ ມັນກໍໄດ້ຂໍ້ປຽບຂໍ້ທຽບ. ຮັກລູກກໍພາລູກເຂົ້າມາ ຮັກຫຼານພາຫຼານເຂົ້າມາ ໝູ່ພວກ ຖ້າຮັກກັນກໍເອົາທຳມະ ບໍ່ມີສິ່ງໃດຊິມີຄ່າຍິ່ງກວ່າສິ່ງນີ້ດອກ. ພະເຈົ້າພິມພິສານເພິ່ນກໍຍັງຂຽນທຳມະຄຳສອນພະເຈົ້າໂດຍໂພທິປັກขิຍະທຳ 37 ຢ່າງ 37 ໝວດ 37 ອາການ ພ້ອມກັບຄຳອະທິບາຍ ສະຕິປັດຖານສີ່ ເພິ່ນກໍຂຽນ ກາຍ ເວທະນາ ຈິດ ເປັນຜູ້ມີສະຕິລະລຶກຮູ້ຢູ່ໃນກາຍ ລົມຫາຍໃຈນັ້ນແຫຼະຄືກາຍໃນກາຍອັນໜຶ່ງ. ເມື່ອເຂົ້າສູ່ລົມຫາຍໃຈ ປະຄອງເອົາໄວ້ ມີວິຕົກວິຈານ ເອີ້ນວ່າເວທະນາ ຄືຄວາມຮູ້ສຶກຕ່າງໆ ອາການປີຕິເກີດຂຶ້ນແລ້ວ ນັ້ນແຫຼະຄືເວທະນາໃນເວທະນາ ຄືຄວາມຮູ້ສຶກທີ່ເປັນອຸເບກຂາອັນໜຶ່ງນີ້ ເຂົາເຈົ້າອະທິບາຍອະນັນຕະໄນຕ່າງໆ ໃຫ້ຄວາມໝາຍ ກາຍ ເວທະນາ ຈິດ ຈິດກັບຜູ້ຮູ້ ຜູ້ຮູ້ກັບຈິດ ຖ້າຜູ້ໃດມີສະຕິກຳກັບຈິດ ຄວບຄຸມຄວາມຄິດເອົາໄວ້ໄດ້ ໃຫ້ຮູ້ຢູ່ເສີຍໆ ຜູ້ນັ້ນຍ່ອມວາງຈິດໃຫ້ເປັນກາງໄດ້. ກາຍ ເວທະນາ ຈິດ ທຳ ທຳຄືສະພາວະທັງຫຼາຍທີ່ເກີດຂຶ້ນກະທົບກະທັ່ງ ມີໂລກະທຳແປດເປັນຕົ້ນ ສຸກມັ່ງທຸກມັ່ງເປັນທຳມະດາ ໄດ້ມາແລະເສຍໄປເປັນທຳມະດາ ສັນເສີນແລະນິນທາກໍເປັນທຳມະດານະ ໄດ້ຍົດເສື່ອມຍົດກໍເປັນທຳມະດາ. ຜູ້ໃດຕັ້ງຈິດເປັນກາງໄດ້ ໄມ່ອາດສາມາດຫວັ່ນໄຫວ ໂລກະທຳກະທົບແລ້ວໄມ່ຫວັ່ນໄຫວ ຈັ່ງຊີ້ ເພິ່ນອະທິບາຍໄປ ສະຕິປັດຖານສີ່ ສະມະປະທານສີ່ ອິດທິບາດສີ່ ອິນຊີຫ້າ ພະລະຫ້າ ໂພຊຊົງເຈັດ ມັກແປດ ຂຽນໃສ່ແຜ່ນທອງຄຳ ແຜ່ນບັກໃຫຍ່ພຸ້ນເດ້ ຂຽນໃສ່ແຜ່ນທອງຄຳ ເພາະວ່າເພິ່ນຮັກໝູ່ເພິ່ນ ໝູ່ພວກຢູ່ປະເທດໜຶ່ງພຸ້ນລະ ຢູ່ຕ່າງເມືອງ ເປັນເມືອງທີ່ໄກ ແລ້ວກໍເປັນໝູ່ທີ່ບໍ່ເຄີຍເຫັນໜ້າກັນພ້ອມ ແບບພໍ່ກັບພໍ່ນີ້ເປັນສ່ຽວກັນຢູ່ແລ້ວ ພໍ່ກັບພໍ່ນີ້ ບັດນີ້ລູກມາກໍເລີຍຜູກສ່ຽວກັນໄວ້ ຜູກມິດກັນໄວ້. ງານວັນເກີດ ສະຫຼອງວັນເກີດຂອງພະເຈົ້າພິມພິສານ ກໍສົ່ງທອງຄຳ ສົ່ງບັນນາການຕ່າງໆມາເປັນຂອງຂວັນວັນເກີດ. ແຕ່ວ່າພະເຈົ້າພິມພິສານເພິ່ນເປັນພະໂສດາບັນ ເພິ່ນເອົາທຳມະມີຄຸນຄ່າທີ່ສຸດ ເພິ່ນຈົດຈາລຶກດ້ວຍລາຍຝີພະຫັດເພິ່ນເອງ ຈົດໃນໂພທິປັກກິຍະທຳ 37 ຢ່າງນັ້ນ ແລະ ອະທິບາຍພໍເປັນສັງເຂບ ພໍເຂົ້າໃຈນະ ເປັນສັງເຂບກໍດີ ເອົາໃສ່ເລື້ອໄປ. ພະເຈົ້າພິມພິສານບໍ່ໄດ້ໄປເອງ ແຕ່ວ່າໃຫ້ພວກເສນາອຳມາດທັງຫຼາຍໄປ ໃສ່ເຮືອຂ້າມນ້ຳຂ້າມທະເລໄປ. ໝູ່ສ່ຽວທີ່ຢູ່ຝັ່ງໂນ້ນອອກມາຕ້ອນຮັບດ້ວຍຕົນເອງ. ແຜ່ນທອງຄຳນັ້ນ ແຜ່ນທີ່ຈົດຈາລຶກບັນທຶກຄຳສອນພຸດທະເຈົ້ານັ້ນ ເກີດສະແດງປາຕິຫານ ເກີດສັບພັນລັງສີຂຶ້ນ ເພື່ອເຮັດໃຫ້ມີຈຸດເດັ່ນໃນຄວາມທຶ່ງອັດສະຈັນ ເກີດຄວາມອັດສະຈັນ ສັບພັນລັງສີສະຫວ່າງຈ້າມາເລື້ອຍ. ສ່ຽວຜູ້ເປັນກະສັດຢູ່ໃນເມືອງລົງມາຕ້ອນຮັບເລີຍເອງ ນ້ຳສູງພຽງຄໍ ນັ້ນແຫຼະ ຕ້ອນຮັບ ຖືເອົາແຜ່ນຕົວນີ້ ແຜ່ນຈາລຶກບັນທຶກຄຳສອນພຸດທະເຈົ້ານີ້ ຂຶ້ນໄປດ້ວຍຕົນເອງ ແລ້ວກໍນຳໄປສຶກສາ ສຶກສາແລ້ວນະ ເກີດຄວາມສັດທາທີ່ມີກຳລັງ ເດີນທາງໝູ່ ມາກັບໝູ່ຄະນະ ມາກັບໝູ່ຄະນະໃນເສນາອຳມາດທັງຫຼາຍ ມາເຖິງຟັງທຳພະພຸດທະເຈົ້າບົດດຽວ ສັບເພທຳມານາລັງອະພິນິເວສາຍະ ເພິ່ນສຶກສາມາແລ້ວ ພຽງແຕ່ວ່າມີຜູ້ໃດຜູ້ໜຶ່ງຈຸດປະກາຍຂຶ້ນ ຕໍ່ຍອດໃຫ້ນິດໜ້ອຍເທົ່ານັ້ນເອງ ບັນລຸອະລະຫັນ ບັນລຸອະລະຫັນກ່ອນໝູ່ອີກ ໝູ່ຄືພະເຈົ້າພິມພິສານ ຈັ່ງຊັ້ນລະ. ກໍເລີຍວ່າທຳມະນີ້ແຫຼະເປັນຂອງທີ່ມີຄ່າສູງສຸດ. ກໍຊິວ່າທຳມະ ທຳມະກໍບໍ່ເຂົ້າໃຈອີກ ຫົນທາງແຫ່ງການປະຕິບັດຕົວເອງເພື່ອຄວາມຫຼຸດພົ້ນອອກຈາກການວຽນວ່າຍຕາຍເກີດ ນີ້ມີຄ່າສູງສຸດ ຈັ່ງຊັ້ນລະ. ກໍເລີຍລາໝູ່ລາພວກໄປ ຊາດນີ້ເປັນຊາດສຸດທ້າຍຂອງເຮົາແລ້ວເດີໝູ່ເອີຍນະ ຈັ່ງຊັ້ນແຫຼະ. ຈຶ່ງວ່າໃຫ້ເອົາທຳມະໃຫ້ກັນ ບໍ່ມີຫຍັງມີຄ່າກວ່ານີ້ອີກດອກ. ອັນອື່ນໆ ປັດໄຈເຄື່ອງອາໄສກະຊ່ອຍເຫຼືອກັນໄປເທົ່າທີ່ມີ. ແນະນຳທຸກຄົນ ຄົນທີ່ດູແລພໍ່ແມ່ປ່ວຍ ຫຼື ຍາດປ່ວຍກໍຕາມ ພະຍາຍາມເອົາທຳມະນັ້ນແຫຼະ ຍັດຢຽດໃຫ້ໂລດ. ຖ້າເພິ່ນມີຢູ່ແລ້ວຫັ້ນດີ ສະບາຍ. ຄືຍາຍຂອງແທັກຊີ ຍາຍຕູ້ບະ ຍາຍແທັກຊີ ນັ້ນແຫຼະ ລາວນອນຟັງທຳສະບາຍຢູ່. ນອນຟັງ ບັກແທັກຊີມັນກະແຊອອກມາເດ້ ເຮົາກະເບິ່ງຢູ່ເນາະ. ພຽງແຕ່ເຮົາເຫັນປຸບ ວູບເຂົ້າມາສູ່ຄວາມຮູ້ສຶກເຮົາໄດ້ເລີຍ ວ່າຍາຍນີ້ບໍ່ຕົກຕ່ຳແນ່ນອນເລີຍ. ຈົນວ່າບອກແທັກຊີ ມຶງເອົາກະດູກຍາຍມາໃຫ້ກູເບິ່ງນຳເດີ ວ່າ ມັນວ່າຄັບວ່າຊັ້ນ ແຕ່ວ່າຍາຍທັນຕາຍເດ້ ຍາຍບໍ່ທັນໄດ້ຕາຍເດ້ ຕອນວ່າອັນນັ້ນນະ. ແລ້ວກະມັນກະໄລນ໌ໂທມາບອກວ່າ ຊິມາຫາປູ່ໄວ ໄປເຜົາງານຍາຍຕູ້ຍາຍຫຍັງນີ້ແຫຼະ. ນັ້ນແຫຼ້ວ ຂະໜາດບໍ່ທັນຕາຍ ມັນກະສຳຜັດເຂົ້າມາຕົງນີ້ປັບທັນທີເລີຍ. ເກີດຄວາມປື້ມອີ່ມເອີບ ປີຕິ ຊາປະໂຄໂລ ປາໂມດ ເກີດຂຶ້ນທັນທີເລີຍ. ໂອ້ ຍາຍອັນນີ້ໄປດີແນ່ ອັນນີ້ ຊັ້ນແຫຼ້ວ. ລາວ ທຶນເດີມຂອງເຂົາເຈົ້າມີຢູ່ແລ້ວ ທຶນເດີມ ການໃຫ້ທານ ການຮັກສາສິນ ວັນສິນວັນພະຂອງເຂົາເຈົ້າກໍມີຢູ່ແລ້ວ ແລ້ວວ່າແຕ່ເປັນງານເປັນຫຍັງທີ່ເປັນບຸນເປັນກຸສົນ ຝາກ ເຮົາໄປບໍ່ໄດ້ ລາວກໍຝາກ ເປັນຄົນມີນ້ຳໃຈ ແບ່ງປັນຂະໜົມນົມເນີຍກັບເດັກເລັກເດັກນ້ອຍ ຫຼືຂອງຢູ່ຂອງກິນ ນີ້ມັນເບິ່ງໄປແຕ່ພີ້ລະ ບໍ່ແມ່ນຄົນໃຈຮ້າຍ ເປັນຄົນໃຈດີ ແນ່ ມັນມີພື້ນຖານຢູ່ແລ້ວ ຟັງທຳເພີ່ມເຕີມເຂົ້າໄປນິດໜ້ອຍໜຶ່ງເດ້ລະ ໄປເລີຍເດ້ນັ້ນ ບໍ່ມາອີກນະ ຈັ່ງຊັ້ນແຫຼະ ໄປເລີຍ ຜົນດີມັນມີ ເຂົາເຈົ້າມີທຶນເດີມແລ້ວ ມັນເລີຍບໍ່ຍາກ ບໍ່ຍາກເລີຍອັນນີ້ ມີແຕ່ວ່າເປີດອັນນັ້ນ ອັນມັນເບິດແລ້ວ ເປີດໃຫ້ແມ່ແດ່ ນະ ເຂົາເຈົ້າກໍມີເຄື່ອງຢູ່ຂອງເຂົາເຈົ້າ ຄືຢູ່ກັບທຳ ຢູ່ກັບກະແສສຽງທຳ ຢູ່ກັບການໃຄ່ຄວນ ໂຍນິໂສມະນະສິການ ນ້ອມນຳຄຳສອນ ນຶກໃຄ່ຄວນແລະພິຈາລະນາຕາມ ເຫັນຕົງທິດຖິປະຕະ ມີຄວາມເຫັນຕົງຕາມທີ່ເພິ່ນສອນ ເປັນຈິງກັບຊີວິດຈິງ ແລະ ປະສົບການຈິງຂອງເຈົ້າຂອງເອງ ໄຫຼລວມລົງສູ່ຄວາມບໍ່ຖືເອົາຫຍັງອີກຕົວະ ແລະ ຈັ່ງໃດກໍຊ່າງ ພວກເຮົາຍັງວ່າຢູ່ ເກີດມາກໍຫາກິນພຽງແຄ່ລໍວັນຕາຍເທົ່ານັ້ນ ເກີດມາຫາກິນຊ້ຳຕາຍເທົ່ານັ້ນ ອັນໃດທີ່ມີຄ້າງຄາໃນໃຈກັນກະ ຖ້າຄົນເຮົາມັນຜິດພາດກະແກ້ໄຂ ຜິດໃຈກໍຂໍໂທດ ແລ້ວປັບຕົວໃໝ່ ຄົນເຮົາມັນປ່ຽນແປງໄດ້ສະເໝີໂດຍທຳ ຟັງທຳແລ້ວກໍປ່ຽນໃຈໄດ້ດອກ ໃຜກໍດີ ຟັງໄປ ຟັງໄປ ຈາກຄົນທີ່ຈິດໃຈຮ້າຍ ຈິດໃຈບໍ່ດີ ຟັງແລ້ວກໍ ມັນແມ່ນຄວາມເພິ່ນເວີຍ ກໍຄ່ອຍປ່ຽນແປງໃໝ່ໄດ້ ນັ້ນແຫຼະ ເຮັດໃດກໍຊ່າງ ພວກເຮົາເກີດມາທຸກບໍ່ ລຳບາກບໍ່ ຄວາມຈິງຂອງຊີວິດຈິງພວກເຮົາເອງ ຕັ້ງແຕ່ເຮົາເປັນເດັກນ້ອຍ ຈັກແມ່ນອີ່ຫຍັງ ຜີກໍບໍ່ເຄີຍເຫັນ ທັງຢ້ານຜີ ນັ້ນ ເປັນທຸກບໍ່ລະ? ຄວາມເກີດເປັນທຸກ ກໍບໍ່ແມ່ນ ນີ້ອະທິບາຍວ່າ ທຸກເພາະວ່າຢ້ານຜີກໍມີ ທຸກເພາະວ່າເຈັບໄຂ້ໄດ້ປ່ວຍກໍມີ ເປັນຝີເປັນໜອງ ເປັນຫົວປວດຫົວປວດແຂ້ວ ຖືກມີດບາດ ຕຳຕໍຫົວຕຳໄມ້ ເລີນ ຫຼືເປັນຫຍັງທຸກຢ່າງນັ້ນແຫຼະ ຈັ່ງຊີ້ ປ່ວຍມາຈັ່ງຊີ້ກໍໂອດຄຣວນ ທຸກເພາະວ່າພັດພາກຈາກສິ່ງທີ່ຮັກ ຄົນທີ່ເຮົາຮັກນັ້ນແຫຼະຕາຍ ພໍ່ແມ່ບໍ ປູ່ຍ່າຕາຍາຍ ລຸງປ້ານ້າອາ ຄູບາອາຈານ ຫຼືລູກຫຼານເຫຼນຫຼ້ອນຕາຍ ທຸກ ບໍ່ຢາກໃຫ້ເຂົາຕາຍ ຄືຍຶດຈັ່ງຊັ້ນແຫຼະ ໂອ້ຍ ຕາຍແຕ່ນ້ອຍໂພດ ບໍ່ທັນສົມຄວນຊິຕາຍ ກໍວ່າ ຕ້ອງເຂົ້າໃຈວ່າມັນຕ້ອງຕາຍ ຕາຍຍາມໃດກໍຄືຕາຍ ນັ້ນແຫຼະ ທຸກເພາະວ່າສິ່ງເຫຼົ່ານີ້ ທຸກເພາະວ່າສິ່ງທີ່ມີຢູ່ ມີໄຮ່ມີນາ ປູກໝາກມ່ວງໄວ້ ປູກນັ້ນປູກນີ້ໄວ້ ຫວງແຫນ ທຸກເພາະວ່າສິ່ງທີ່ມີຢູ່ ກໍຫວງແຫນໃນສິ່ງທີ່ຕົວເອງມີຢູ່ ລ້ຽງປາ ລ້ຽງເປັດ ລ້ຽງໄກ່ ລ້ຽງງົວ ລ້ຽງຄວາຍ ມີລົດນະ ຫວງແຫນ ຢ້ານເຂົາໄປລັກ ຄວາມຄິດກໍໃຄ່ຄວນ ໂອ້ຍ ຢູ່ບໍ່ໄດ້ ພິກຄີງ ພິກໄປພິກມາ ຢາກອອກໄປເບິ່ງໃຫ້ມັນສະບາຍໃຈ ທຸກເພາະສິ່ງທີ່ມີຢູ່ ແລ້ວກໍທຸກເພາະສິ່ງທີ່ຍັງໄມ່ມີ ກັງວົນແລ້ວເຮົາຮ້ອນ ບໍ່ທັນໄດ້ມີກໍດີ້ນລົນສະແຫວງຫາ ຢາກໄດ້ນາທົ່ງນີ້ເພີ່ມເດ້ ຢາກໄດ້ລົດເດ້ ຢາກໄດ້ງົວມາລ້ຽງ ຢາກໄດ້ຄວາຍມາລ້ຽງ ຢາກໄດ້ໝາມາລ້ຽງ ແມວມາລ້ຽງ ເປັດມາລ້ຽງ ໄກ່ມາລ້ຽງ ຢາກລ້ຽງປາເດ້ ຢາກໄດ້ເຂົ້າພັນນີ້ ຢາກໄດ້ເງິນ ຢາກໄດ້ທອງ ເອີ້ນວ່າ ຄົນເຮົາມັນກໍທຸກເໝືອນເດີມ ທຸກເພາະສິ່ງທີ່ມີຢູ່ ແລະ ທຸກເພາະສິ່ງທີ່ຍັງໄມ່ມີ ມີແຕ່ທຸກກັບທຸກ ມີແຕ່ເຮົາຮ້ອນ ມີແຕ່ກັງວົນ ກິນບໍ່ໄດ້ ນອນບໍ່ຫຼັບ ຢາກໄດ້ ທີ່ໄດ້ມາແລ້ວກໍເໝືອນກັນ ກິນບໍ່ໄດ້ ນອນບໍ່ຫຼັບເໝືອນກັນ ຫວງໄວ້ ຢ້ານເຂົາມາລັກ ຢ້ານເຂົາມາທຳລາຍ ໂອ້ຍ ເຂົາລັກໄມ້ກູຢູ່ນາຊະນໍ ຢູ່ສວນຊະນໍ ຢູ່ປ່າໝ່ອງນັ້ນນີ້ຊະນໍ ລັກໜໍ່ໄມ້ບໍ ຫຼືລັກເກັບເຫັດບໍ ຂະໜາດບໍ່ເປັນປ່າສາທາລະນະທີ່ບໍ່ມີເຈົ້າຂອງ ກໍຍັງຫວງປ່າເຫັດເຈົ້າຂອງ ກໍຍັງມີແໝເນາະ ບາງຫັ້ນເຄີຍໄປເອົາອັນເຫັດປວກ ໂອ້ຍ ເຫັດປວກໃຫຍ່ ປວກຕາບ ຫວງໄວ້ ເອົາອີນັ້ນອັນນີ້ເອົາຊະກ່ອນເນາະ ຕົວະເຂົາ ສູຢ່າໄປທາງນັ້ນເດ້ ແຕ່ມັນມີງູ ງູຈົງອາງອອກມາຕົວະ ວ່າເດ້ ມັນມີຜີມັ້ງ ມັນມີງູມັ້ງ ນີ້ ຫວງ ຈັ່ງຊັ້ນລະ ທຸກລ້ວນໆ ອີ່ຫຍັງກໍດີ. ອັນຄຳວ່າທຸກລ້ວນໆ ຢ່າລືມເດ້ ຕອນທີ່ມັນຄິດ ຄິດເປັນຫ່ວງກັງວົນກັບສິ່ງທີ່ມີຢູ່ ອາລົມເກີດ ພົບເກີດ. ຄິດເປັນຫ່ວງກັງວົນກັບສິ່ງທີ່ຍັງໄມ່ມີ ອາລົມເກີດ ພົບເກີດ. ຕາຍເມື່ອໃດກໍໄປຕາມສິ່ງທີ່ຕົວເອງກໍ່ເກີດອາລົມນັ້ນແຫຼະ. ຫວງບັກຫຸ່ງ ບັກຫຸ່ງປ້ອ ບັກຫຸ່ງກະດັນ ບັກມ່ວງກະດັນ ຢ້ານເດັກນ້ອຍໄປລັກ ຫຼືຢ້ານຄົນໄປນັ້ນນີ້ ຄິດໄປ. ຕອນທີ່ເຮົາຄິດມັນມີພາບນັ້ນເດ້ ພາບຕົ້ນມ່ວງ ຕົ້ນບັກຫຸ່ງ ທີ່ຂອງປູກນັ້ນແຫຼະ ຫຼືບໍ່ປູກກໍຊ່າງ ເປັນມູນມໍລະດົກມາ ຫຼືໄປຊື້ນາເຂົາມາແລ້ວກໍມັນມີຕົ້ນມ່ວງຢູ່ແລ້ວ ຫວງເດ້ ພາບທີ່ມັນຊິເກີດ ແລ້ວກໍຊິຄິດໃຄ່ຄວນໄປນຳ ອັນນັ້ນອັນນີ້ເດ້ ບາດນີ້ເຊືອກຕາຍຕອນນັ້ນຊະ ດຽວກໍໄປ ດີໆກໍໄປເກີດເປັນໄຮນຳບັກມ່ວງກໍໄດ້ ເກີດເປັນມົດແດງໝົດນັ້ນແຫຼະ. ບໍ່ແມ່ນເກີດມົດກໍມົດເລີຍເດ້ ຕ້ອງເຂົ້າໄປສູ່ໄຂ່ຊະກ່ອນຈັ່ງເກີດ. ແຕ່ວ່າມັນຫຼາຍເດ້ ໄຂ່ມົດແດງບາດນີ້ເນາະ. ເນີ້ຍ ພວກອັນທະຊະເກີດໃນໄຂ່ ປຶບ ມືດຕຶບ ເຂົ້າສູ່ພົບນັ້ນແຫຼະ ນັ້ນແຫຼະ ທຸກຄະຕິພົບລະ ໄປເກີດເປັນໄຮນຳເກືອບ ນຳເປືອກໝາກມ່ວງນະ. ພວກຄົນສັງເກດເບິ່ງເດີ ທີ່ມັນເປັນຮູເປັນແງ່ມເປັນແງ່ ຫຼືເປັນກາບ ກາບຕົ້ນໄມ້ ຫຼືກາບຕົ້ນຫຍັງກໍແລ້ວແຕ່ເນາະ ງັດເບິ່ງໂລດ ມີເປັນໄຮນ້ອຍໆ ຫຼືເປັນແມງຊະນິດທີ່ບໍ່ທັນໄດ້ມີຊື່ ມັນນ້ອຍກໍມີ ເປັນແມງທີ່ຢູ່ຫຸ້ມຕາມເປືອກໄມ້ເຫງົ້າໄມ້ ນັ້ນແຫຼະ. ເຮົາໄປຫ່ວງຕົ້ນບັກມ່ວງ ເຮົາກໍຄິດໃຄ່ຄວນພິຈາລະນາໄປ ພາບມັນເກີດເດ້ ອາລົມຄວາມຮູ້ສຶກກໍຮູ້ສຶກວ່າ ກູຊິແພງໄວ້ກິນສຸກມັ້ງ ກູຊິແພງຂາຍມັ້ງ ບັກນັ້ນໄປເອົາ ກູສອງ ກູສຸນ້ອຍນີ້ໄປເອົາ ນີ້ແຫຼະຈິດໂລບ. ບໍ່ໄດ້ແມ່ນແຄ່ນັ້ນເດ້ ຖ້າວ່າຈິດໂລບລັກສະນະນັ້ນແລ້ວ ລົງໄປເປັນເປລດເລີຍເດ້ ນັ້ນແຫຼະ. ຖ້າຈິດຫຼົງກໍເດຍລະສານນັ້ນນະ ນີ້ເວົ້າກາງໆໄວ້. ຖ້າໂກດກຽດທີ່ຄົນ ບາດນີ້ໄປເບິ່ງຕົ້ນບັກມ່ວງເຂົ້າມາແລ້ວ ຫຼືບັກຫຸ່ງ ເຫັນຮອຍເຂົາປິດນ້ຳບັກຫຸ່ງ ນ້ຳບັກມ່ວງຍ້ອຍປອກໆຢູ່ ຈົ່ມດ່າເຂົາສາລະພັດເດ້. ບັກໃດອີໃດມັນມາ ບໍ່ມີປັນຍາປູກສະແຕກເອງບໍ ໂຄດພໍ່ໂຄດແມ່ມຶງເດ້. ອາລົມມັນເກີດ ເຫັນບໍ່ນີ້? ຍ່າງງອກໆມາ ທັງຈົ່ມທັງດ່າມານຳ ທັງປິດຂອງມາກິນນຳ ແລ້ວພໍດີສະດຸດນະ ຕໍໄມ້ ຫຼືຂາຂ້ອງກັນ ຫົວຟາດພື້ນຕາຍຊ້ຳ ໄປນະລົກເດ້ນັ້ນ ຮູ້ຈັກບໍ່ລະ? ຈັ່ງຊັ້ນແລ້ວ ຕົກນະລົກເລີຍເດ້ ມັນທຳມະດາເດ້ ແນວມື້ນີ້ ນັ້ນແຫຼະ. ກໍເລີຍວ່າໃຫ້ທຸກຄົນຟັງໄປເລື້ອຍໆ ນີ້ເປັນວິທີການເກີດນະ ເປັນວິທີການເກີດຂອງສັດທັງຫຼາຍ ເກີດແບບນີ້. ຜູ້ໃດ ບາງຄົນຫ່ວງວັງປາ ພວກໄປຫາຢູ່ຫາກິນກໍຕຶກແຫ ໄລ່ມອງ ໝູ່ນີ້ຫ່ວງວັງປາ ຄິດເຖິງວັງປານັ້ນນີ້ ຈັ່ງຊີ້ ພາບມັນຈຳຢູ່ແລ້ວ ພາບທີ່ເຄີຍໄປຫັ້ນນະ ຫຼືນຶກຄິດຈິນຕະນາການເອົາໄວ້ ສົມມຸດຊວນກັນກັບໝູ່ຫ້າຫົກຄົນ ເຮົາໄປເອົາຫຸ້ມໝ່ອງຫັ້ນໝ່ອງນີ້ເນາະ ໄປຊິໄປລົງແຫກັນນັ້ນແຫຼະ ລົງແຂກບ້ານແຫກັນນະ ຊິເອົາຫຸ້ມຂຶ້ນແບບນັ້ນ ຊິເອົາຫຸ້ມຂຶ້ນແບບນີ້ ເຊືອກນອນຫຼັບຕາຍຊ້ຳ ນັ້ນ ດີບໍ່ດີກໍໄປເກີດໃນທ້ອງປາ ເກີດໃນໄຂ່ຂອງປານັ້ນແຫຼະ ຈັ່ງຊີ້ເດ້ ເດຍລະສານໄປເລີຍເດ້. ນີ້ຄືວິທີການເກີດຂອງແຕ່ລະຢ່າງ. ຄົນທີ່ມືດດຳບອດເຂົ້າຄັກໆ ເປັນຄົນທີ່ຜູ້ໃດທຳດີບໍ່ໄດ້ ມີແຕ່ສາບແຊ່ງ ຫຼືອິດສາເຂົາ ດ່າເຂົາ ແບບແຕ່ເຂົາເວົ້າຄວາມດີຂຶ້ນ ເຮີ້ຍ ໃສ່ເຂົາໂລດ ພວກສັງເສດສະເດ້ນັ້ນ ໄປເກີດໄປຕາມຕະໄຄນ້ຳ ເກີດໄປຕາມນ້ຳຂີ້ສີກ ນ້ຳຄຣຳ ນ້ຳຄຣຳ ນ້ຳຄຣາ ຂອງເສຍ ຂອງເນົ່າເໝັນ ພວກນີ້ເຫຼື້ອມກັນເຂົ້າໄປເລີຍ ພວກນີ້ບໍ່ຈັກຫຍັງ ບໍ່ຈັກຜູ້ໃດດີ ບໍ່ຈັກຜູ້ໃດເລວດອກ ແຕ່ວ່າກູນີ້ເກັ່ງກວ່າໝູ່ ຮູ້ກວ່າໝູ່ ຜູ້ໃດເວົ້າຫຍັງຂຶ້ນ ຂວາງໂລກຕະຫຼອດ ຂວາງໝູ່ຕະຫຼອດ ສັງເສດສະ ພວກຈິດໃຈແບບນີ້ ຈິດໃຈບໍ່ຈັກດີ ບໍ່ຈັກຜິດ ບໍ່ຈັກຖືກ ຈິດໃຈພວກນີ້ເຫຼື້ອມເຂົ້າໄປ ບາງທີກໍໄປເກີດເປັນພະຍາດ ພະຍາດໝາ ພະຍາດຄວາຍ ພະຍາດເປັດ ພະຍາດໄກ່ ນີ້ສັງເສດສະລະມື້ນີ້ ເກີດເປັນພະຍາດຕ່າງໆ ແມ້ກະທັ່ງພະຍາດໃນໂຕຄົນພຸ້ນລະ ແລ້ວກໍເຫຼື້ອມໄປຕາມຊອກ ຫຼືບຫີນໃຕ້ນ້ຳ ພວກນີ້ ຫຼືຂີ້ສີ້ ຫຼືນ້ຳເສຍທີ່ມີອາການເນົ່າ ທີ່ເອີ້ນວ່າຂີ້ສີ້ ບ້ານເຮົາເອີ້ນຂີ້ສີ້. ອັນລະ ນີ້ວິທີການເກີດເດີ. ເຮັດຈັ່ງໃດຊິບໍ່ຕົກຕ່ຳລະ? ທີ່ພວກໄປເກີດເປັນງູ ມື້ນີ້ເກີດໃນໄຂ່ ເລີຍເອີ້ນອັນທະຊະ ອັນທະແປວ່າໄຂ່ ເກີດໃນໄຂ່ ສັງເຊຊະ ເກີດຕາມຂອງເສຍຂອງເນົ່າ ຂີ້ສີ້ ຕາມລົງໄປຫຼືບໆ ເລິກໆ ເລີຍ ພວກນີ້ ບໍ່ມີຕາ ແລ້ວກໍບໍ່ມີຫູ ຮູ້ຈັກບໍ່? ຕາກໍບໍ່ເຄີຍເບິ່ງແນວສິ່ງທີ່ດີ ໄມ່ເຄີຍດູແລໃນສິ່ງທີ່ດີ ທີ່ມີປະໂຫຍດ. ບໍ່ເຫັນພະສົງອົງເຈົ້າ ເຫັນຄົນປະຕິບັດທຳ ບໍ່ຫຼຽວເບິ່ງ ຄືບໍ່ໃສ່ໃຈ ແຕ່ວ່າມີການດູຖູກ ຈັ່ງຊີ້ ເອີ້ນວ່າໄມ່ເຫັນຄວາມດີຂອງຄົນຜູ້ອື່ນ. ມີພະສົງອົງເຈົ້າ ໄມ່ເຫັນຄວາມດີ ເອີ້ນວ່າຕາມັນກໍເບິ່ງ ຫູມັນກໍບໍ່ຟັງ. ເຂົາເວົ້າແຕ່ແນວດີໆໃຫ້ ມັນຊິເວົ້າຕັດ ເວົ້າທັບ ເວົ້າຖົມ ພວກສັງເສດຊະພວກນີ້ ເຂົາທຳຄຸນງາມຄວາມດີໃດກໍຊ່າງ ກູຂວາງຢ່າງດຽວ. ນັ້ນ ນີ້ຄືພວກສັງເສດຊະ. ເປັນຈັ່ງຊັ້ນ ຈັ່ງວ່າແຕ່ລະຄົນ ແຕ່ລະຄົນນະ ໃຫ້ສັງເກດຄວາມຄິດເຈົ້າຂອງດີໆ. ຖ້າຜູ້ໃດມີສະຕິລະລຶກ ທົບທວນນັ້ນນີ້ດີແລ້ວ ທົບທວນເບິ່ງວ່າເຈົ້າຂອງເປັນຄົນຈັ່ງໃດ ຫຼືພໍ່ແມ່ເປັນຄົນຈັ່ງໃດ ໝູ່ພວກເປັນຄົນຈັ່ງໃດ ກໍຄອຍເຕືອນສະຕິກັນນະ. ປູ່ຍ່າຕາຍາຍ ລຸງປ້ານ້າອາ ລູກຫຼານ ເປັນຄົນແບບໃດ ກໍເອົາຕົວນີ້ໄປທຽບ ແລ້ວກໍໄປເຕືອນສະຕິເຂົາ ຫາກຸສະໂລບາຍໃສ່ເອົາຕົວະ ຫຍັງກໍດີ. ນີ້ ຄົນທີ່ເກີດ ນີ້ວິທີການເກີດຂອງສັດ ກໍອາໄສການຄິດ. ຄົນຢາກໄດ້ ຢາກດີ ຢາກມີ ຢາກເປັນນັ້ນນີ້ ເລີຍເອີ້ນວ່າທຸກກັບສິ່ງທີ່ຍັງໄມ່ມີ. ມັນເລີຍກໍຕ້ອງດີ້ນລົນສະແຫວງຫາ ຄວາມຄິດເປັນແບບນີ້ ແລ້ວກໍທຸກກັບສິ່ງທີ່ມີ ຫວງແຫນ ແລະ ຮັກສາ ບໍ່ຢາກໃຫ້ຜູ້ໃດ ບໍ່ຢາກສູນເສຍ ບໍ່ມີໃຜຢາກສູນເສຍ. ແຕ່ຄົນມີທຳມະແລ້ວ ເຂົາຊິເຂົ້າໃຈໃນການວາງຈິດ ໃນການວາງຄວາມຄິດ ໃນການວາງຄວາມຮູ້ສຶກ ມັນຊິເຂົ້າໃຈຄຳວ່າສັດໂລກເປັນໄປຕາມກຳ ມັນຊິເຂົ້າໃຈຄຳວ່າອະນິດຈັງ ທຸກຂັງ ອະນັດຕາ ມັນຊິເຂົ້າໃຈຄຳວ່າສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍຕ້ອງດັບສູນສະຫຼາຍເປັນທຳມະດາ. ມັນກໍຊິເຂົ້າໃຈຄຳວ່າການເກີດມາໃຊ້ຊີວິດຢ່າງມັດຊິມາ ພໍປະມານປານກາງ ໄມ່ສຸດໂຕ່ງນະ ຄັ້ງໃດຄັ້ງໜຶ່ງ. ມັນຊິເຂົ້າໃຈຕົວນີ້ ມັນຊິມີໝ່ອງວາງໃຈ ແລ້ວກໍມີການຝຶກຫັດປະຕິບັດໃນຕົນເອງໄປພ້ອມ. ຄົນທີ່ຟັງທຳຢູ່ແລ້ວ ມັນຈະເປັນແບບນີ້ ຈຶ່ງຊິມີຄວາມເຫັນຕົງ ທິດຖິປັດຕະ ມີຄວາມເຫັນຕົງຕາມຄວາມເປັນຈິງກັບຄຳສອນ ກັບຊີວິດເຈົ້າຂອງເອງ ເຫັນຈິງຕາມຄວາມເປັນຈິງ. ສະນັ້ນຄົນທີ່ ຖ້າທ່ານຮັກໃຄ ຈົ່ງນຳສິ່ງທີ່ມີຄຸນຄ່າສູງສຸດໃຫ້ກັບເຂົາຄົນນັ້ນນະ ຄືທຳມະນັ້ນເອງ. ຄືທຳມະ ຮັກໃຜ ຜົວກັບເມຍຮັກກັນ ປາດຖະໜາຊິຢູ່ຮ່ວມກັນໄປຕະຫຼອດອະນັນຕະການ ກໍຕ້ອງອາໄສບຸບເພສັນນິວາສ ສ້າງບຸນຮ່ວມກັນ ແລ້ວກໍໃຊ້ຄວາມຮັກນີ້ໃຫ້ມັນເປັນປະໂຫຍດ ຢ່າໃຊ້ເປັນໂທດ ຢ່າຫາຢູ່ຫາກິນເຈົ້າຂອງເຫັນແກ່ຕົວ. ເຂົ້າໃຈໃນຄຳສອນໃນອະນິດຈັງ ທຸກຂັງ ອະນັດຕາ ເຂົ້າໃຈວ່າສັດໂລກເປັນໄປຕາມກຳນະ ທຳສິ່ງໃດຍ່ອມໄດ້ສິ່ງນັ້ນ. ແຕ່ວ່າຄວາມຮັກມັນມີຢູ່ ຄວາມໃຄ່ຢາກໃນກາມມັນມີຢູ່ ແລ້ວກະເມື່ອສັດທາມັນກໍເກີດຂຶ້ນສະເໝີກັນດີແລ້ວ ສັດທາ ຄວາມໄວ້ວາງໃຈເຊິ່ງກັນແລະກັນ ຄວາມເຫັນຕົງຕາມຄຳສອນທຳມະ ກະຊັກຈູງຊັກຊວນກັນ ເຂົ້າການສູ່ການຝຶກຫັດປະຕິບັດທຳນຳ ທຳບຸນຮ່ວມກັນ ຕັກບາດຮ່ວມກັນ ຢຸດມັ້ງໃນວັນສິນວັນພະກໍຍັງດີ. ນັ້ນແຫຼະ ສັດທາສະເໝີກັນ ສີນຄືມີຄວາມຄິດວ່າບໍ່ມີຄວາມຄິດໃນການບຽດບຽນທຳລາຍໃຫ້ຜູ້ໃດເບິ່ງຊີວິດ ແລະ ຊັບສິນ ນີ້ເອີ້ນວ່າເປັນຫົວໃຈຂອງສີນເລີຍ. ເຖິງແມ່ນວ່າບາງຄັ້ງກໍເກີດໃນຄວາມທຸກຍາກ ກໍມີການຫາປູຫາປາກິນຢູ່ ແຕ່ວ່າກໍຫາເອົາແຄ່ພໍຢູ່ພໍກິນນັ້ນແຫຼະ ບໍ່ໄດ້ຫາຄ້ຳຫາຂາຍອີ່ຫຍັງມາກ ຈັ່ງຊີ້ນະ ເອີ້ນວ່າສີນ. ຈາຄະ ມີຄວາມເສຍສະຫຼະ ຊ່ອຍເຫຼືອແບ່ງປັນສິ່ງທີ່ມີຢູ່ກັບຜູ້ອື່ນຈັ່ງຊີ້ ໄປສະເໝີກັນ ແລ້ວກະປັນຍາສະເໝີກັນ ຄືມີຄວາມເຫັນຕາມຄວາມເປັນຈິງສະເໝີກັນນັ້ນແຫຼະ. ມີເຫັນຕາມມັກມີອົງແປດສະເໝີກັນນະ ເຫັນອະນິດຈັງ ທຸກຂັງ ອະນັດຕາສະເໝີກັນ ເຫັນສະເໝີກັນ ແລະ ລວມກັນໄປ ເຮັດຈັ່ງໃດ ໃນຄວາມຮັກຄວາມໃຄ່ຢາກໃນກາມມັນມີຢູ່ ກໍຕ້ອງໃຊ້ມັນເປັນປະໂຫຍດ ເພິ່ນເລີຍເອີ້ນວ່າກາມະຄຸນ ໃຫ້ໃຊ້ສິ່ງນີ້ເປັນຄຸນນະປະໂຫຍດ ຕໍ່ຕົນເອງ ແລະ ຜູ້ອື່ນນັ້ນດ້ວຍ. ພາກັນເຂົ້າວັດ ພາກັນຟັງທຳ ພາກັນ ເພິ່ນມີງານສ້າງສາລາວິຫານຕົງໃດກໍໄປຮ່ວມນຳກັນ ໄປນຳກັນນັ້ນແຫຼະ ຕັກບາດນຳກັນນັ້ນແຫຼະ ສ້າງວັດໄປນຳກັນ ປັດກວາດລານເຈດີສາລາ ຜູ້ຊາຍກໍອາດຈະໄປໃຊ້ແຮງງານໃນການສ້າງກຸຕິວິຫານນຳເພິ່ນ ປັດກວາດນຳເພິ່ນ ຫຼື ອັນໃດຊິໃຊ້ກຳລັງຂອງຜູ້ຊາຍກໍເຮັດໄປຕາມຜູ້ຊາຍ. ຜູ້ຍິງກໍລ້າງຖ້ວຍລ້າງຈານ ຈັດລະບຽບນັ້ນນີ້ ປັດກວາດ ຖູສາລົງສາລາກໍເຮັດໄປນຳກັນ ອັນນີ້ບໍ່ພັດພາກແນ່ນອນ. ສັດທາສະເໝີກັນ ສິນສະເໝີກັນ ເພິ່ນເອີ້ນ ຈາຄະສະເໝີກັນ ແລະ ປັນຍາສະເໝີກັນ ແລະ ສິ່ງທີ່ຮັກສາໃຈກັນຢ່າງໜຶ່ງຄືສັດຈະ ມີຄວາມຊື່ຕົງຕໍ່ກັນ ມີຄວາມຊື່ສັດຕໍ່ກັນ ພວກນີ້ເອົາກັນບໍ່ພັດພາກເລີຍກໍໄດ້ ເໝືອນພະມະຫາກັບປິນະກັບພະນາງອະນຸຊາ ພວກນີ້ນຳກັນມາຕະຫຼອດໜຶ່ງອະສົງໄຂແສນກັບ ສຸດທ້າຍແລ້ວກໍບັນລຸອະລະຫັນໄປພ້ອມກັນນັ້ນ. ຢ່າງວ່ານັ້ນແຫຼະ ສຸພາສິດບາງຢ່າງເຮົາກໍອາດຈະບໍ່ແຈ້ງໃນສຸພາສິດ ຄົບກັບໃຄແລ້ວກຸສົນໄມ່ເກີດ ໃຫ້ເລີກຄົບເສຍ ເຂົ້າໃຈບໍ່ລະ? ເມື່ອຄົບກັບໃຄແລ້ວ ບຸນກຸສົນໄມ່ເກີດ ໃຫ້ເລີກຄົບເສຍ ຈົ່ງເດີນທາງໄປໂດຍລຳພັງຜູ້ດຽວ ດຸດດັ່ງຊ້າງມາຕຸງຄະ ຈົ່ງໄປລຳພັງໂດຍຜູ້ດຽວ ດຸດດັ່ງນໍແຣດ ຈັ່ງຊີ້ ກໍໝາຍເຖິງວ່າເລື່ອງຂອງຜົວຂອງເມຍນຳເດ້. ຄຳວ່າຄົບກັບໃຄແລ້ວ ກຸສົນໄມ່ເກີດ ບຸນກຸສົນໄມ່ເກີດນີ້ ບໍ່ແມ່ນແຕ່ວ່າຄຳວ່າໝູ່ພວກເດ້ ບໍ່ແມ່ນແຕ່ວ່າ ໂອ້ ໄປນຳບັກນີ້ມັນບໍ່ດີ ບໍ່ແມ່ນແຄ່ນັ້ນ ຕ້ອງຜົວກັບເມຍນຳ. ນັ້ນແຫຼະ ຖ້າຢູ່ນຳກັນແລ້ວ ບຸນກຸສົນໄມ່ເກີດ ແມ່ນບໍ່ລະ? ລາກຕ່ຳທັງນັ້ນແຫຼະ. ນັ້ນແຫຼະ ຖ້າຢູ່ນຳກັນແລ້ວ ບຸນກຸສົນມັນເກີດ ຍົກຂຶ້ນສູງເລັວ ພວກນີ້ ບໍ່ເດີນຊ້າ ບໍ່ເສຍເວລາ ສົ່ງເສີມກັນຊ້ຳຕົວະ. ຈັ່ງເຂົາເຈົ້າ ມື້ນີ້ເຂົາເຈົ້າຍົກເສົາສາລາເດ້ ມື້ນີ້ເຂົາເຈົ້າມຸງໂບດເດ້ ມຸງສາລາ ມຸງວິຫານໝ່ອງນີ້ເດ້ ເຈົ້າບໍ່ໄປນຳເຂົາບໍ? ເອົ້າ ເອີ ເດີເນາະ ຂ້ອຍກໍລືມ ໄປ ຂ້ອຍໄປລະ ຂ້ອຍໄປລະ ນີ້ ເມຍກໍໂມທະນານຳ ເຫັນບໍ່ ເມຍບໍ່ມາກໍດີ. ບາດນີ້ເລື່ອງຂອງຜູ້ຍິງ ເຂົາເຈົ້າ ອັນ ຫໍ່ເຂົ້າຕົ້ມຢູ່ວັດເດ້ ເຂົາເຈົ້າຈັດອັນນັ້ນອັນນີ້ເດ້ ເຈົ້າບໍ່ໄປບໍ? ຂ້ອຍກໍວ່າຊິໄປຢູ່ນີ້ ໄປ ຫຼືໄປນຳກັນທັງຜົວທັງເມຍນັ້ນລະ. ຜູ້ຜົວເຮັດແນວໜຶ່ງ ຜູ້ເມຍເຮັດແນວໜຶ່ງ ມັນກໍມີຄວາມປຶ້ມຈິດເປັນໜຶ່ງດຽວກັນໄດ້ ມັນຊິພັດພາກຈາກໃສ? ຄວາມສົມຮູ້ຮ່ວມຄິດນຳກັນມັນເກີດຂຶ້ນ ການກະທຳກໍຮ່ວມກັນເກີດຂຶ້ນ ແລະ ເຮັດໄປຈັ່ງຊັ້ນ ເໝືອນກັບພະມະຫາກັບປິນະ ພະນາງອະນຸຊານັ້ນແຫຼະ. ຄູ່ທີສອງທີ່ບໍ່ພັດພາກກັນອີກ ແມ່ນຊິບໍ່ຄ່ອຍເກີດນຳກັນ ແຕ່ກໍເກີດແລ້ວກໍບໍ່ພັດພາກກັນ ຄືພະກັດສະປະນະ ກັບພະນາງພັດຕະກາພິລານີ ນັ້ນແຫຼະ ພະກັດສະປະ ປິບພະລິມານົບກັບພັດຕະກາພິລານີນັ້ນແຫຼະ ເກີດມາແລ້ວກໍເປັນລືສີກໍເປັນນຳກັນ ຊາດຊິເປັນແມ່ພໍ່ຂອງສຸວັນນະສາມ ກໍເປັນລືສີນຳກັນ ເປັນລືສີນຳກັນມານານນັບຊາດບໍ່ໄດ້ຄືກັນ. ເປັນຈັ່ງຊັ້ນ ແຕ່ຖ້າເປັນພະອິນ ເປັນເທວະດາຫຍັງກໍແລ້ວແຕ່ ເປັນໄປນຳກັນນັ້ນເດ້. ສະໄໝເປັນຈັກກະພັດກໍເປັນໄປນຳກັນນັ້ນແຫຼະ ແມ້ຊາດສຸດທ້າຍກໍຍັງມາເກີດນຳກັນ ມາເປັນຜົວເມຍກັນອີກ. ຈັ່ງຊັ້ນ ນັ້ນແຫຼະ ຖ້າສັດທາສະເໝີກັນ ສິນສະເໝີກັນ ຈາຄະ ຄວາມເສຍສະຫຼະຕົນສະເໝີກັນ ປັນຍາຄືເຫັນຕາມຄວາມຈິງສະເໝີກັນ ມີຢ່າງໜຶ່ງທີ່ຜູກກັນໄວ້ຄືສັດຈະ ເປັນຄວາມຈິງ ບໍ່ໂກຫົກຊຶ່ງກັນແລະກັນ ແລະກະຮູ້ສັດຈະໂດຍໂລກໂດຍທຳພ້ອມ. ນີ້ ຕົວນີ້ເປັນຕົວອະທິຖານ ສັດຈະຍາທິຖານ ລວມກັນກໍມີ ຈັ່ງຊັ້ນ. ນັ້ນແຫຼະ ຈັ່ງວ່າຖ້າຊິມີຄວາມຮັກກໍໃຫ້ໃຊ້ທຳມະນັ້ນແຫຼະນຳພາເດີ ມີເມດຕາ ມີກະລຸນາ ມີມຸທິຕາ ແລະ ທີ່ຂາດບໍ່ໄດ້ຄືມີອຸເບກຂາ ມັນຈຶ່ງຊິນຳພາກັນໄປລອດ. ແລ້ວກໍຄົນເຮົາຈິງໆແລ້ວ ບໍ່ຈຳເປັນຕ້ອງມີອີ່ຫຍັງມາກດອກ ແຕ່ວ່າຕ້ອງມີຄວາມຮັກ ຄວາມຊື່ສັດຊຶ່ງກັນແລະກັນນະ ຢູ່ນຳກັນໄດ້ເດ້. ຄືມັນພໍໃຈ ພໍໃຈໃນສິ່ງທີ່ ຄວາມໄວ້ວາງໃຈ ຄວາມດູແລຊຶ່ງກັນແລະກັນ ບໍ່ຈຳເປັນຕ້ອງມີອີ່ຫຍັງລວຍດອກ. ຂໍມີຄວາມຊື່ສັດຊຶ່ງກັນແລະກັນນັ້ນເອງ ຢູ່ນຳກັນໄປ. ຄວາມສຸກຈິງໆກໍບໍ່ໄດ້ເກີດຈາກສິ່ງວັດຖຸມາກໆເດ້ ແຕ່ວ່າເກີດຈາກຄວາມພໍໃຈຊຶ່ງກັນແລະກັນນັ້ນ. ຄົນທີ່ພໍໃຈຊຶ່ງກັນແລະກັນໄດ້ກໍຕ້ອງມີສັດຈະ ມີຄວາມໄວ້ວາງໃຈຊຶ່ງກັນແລະກັນ. ນີ້ ນັ້ນແຫຼະ ເກີດໃນທຸກຍາກກໍຕາມ ແຕ່ເຂົາກໍຢູ່ນຳກັນໄດ້ ເພາະເຂົາມີສິ່ງໜຶ່ງທີ່ຮອງຮັບໃຈກັນໄດ້ ຄືຄວາມໄວ້ໃຈ ຄວາມຫ່ວງໃຍຕ່າງໆທີ່ມີໃຫ້ກັນ ບໍ່ລັງແກ ບໍ່ທຳລາຍຊຶ່ງກັນແລະກັນ ບໍ່ດູຖູກກັນ. ນັ້ນແຫຼະ ມັນກໍຢູ່ໄດ້ ຢູ່ກໍຢູ່ໄປຕາຍນັ້ນແຫຼະ ນຳກັນໄປເລື້ອຍໆ ນັ້ນແຫຼະ ຈຶ່ງວ່າ ຄົນເຮົາຖ້າໃຊ້ຊີວິດມາໃນລະດັບໜຶ່ງ ເຮົາກໍຊິເຂົ້າໃຈດອກ ວ່າຄົນເຮົາຄວາມສຸກຈິງໆບໍ່ໄດ້ຈາກສິ່ງທີ່ມັນມີຢູ່ມາກໆດອກ. ສັກມື້ໜຶ່ງ ຖ້າເກີດວ່າມັນເຂົ້າເຖິງຄວາມສະຫງົບໃນພຽງໜຶ່ງ ອໍ ນີ້ເນາະ ຄວາມສຳຄັນໃນຊີວິດ ຫຼື ຄວາມສຸກຈິງໆ ກໍຄືຄວາມສະຫງົບໃນຊີວິດນີ້ເອງ. ນັ້ນແຫຼະ ມັນຈັ່ງຊິຮູ້ເອງດອກ ໃຊ້ຊີວິດໄປເລື້ອຍໆ ແລ້ວ ແຕ່ກີ້ເຮົາດີ້ນລົນຂົນຂວາຍ ລ້ຽງລູກລ້ຽງເຕົ້າ ລ້ຽງຫຼາຍໆຢ່າງ ສັກບັ້ນປາຍຊີວິດ ຫຼືບໍ່ປາຍລະ ຫຼືເຄິ່ງໆກາງໆ ອັນນີ້ກໍບອກບໍ່ແນ່ ເພາະວ່າສັ່ງສົມກຳລັງທຳ ບາລະມີທຳ ຈິດໃຈມັນແຂງແກ່ງໝັ້ນຄົງໂດຍທຳ ມື້ໜຶ່ງມັນຄິດໄດ້ດອກ ຈິດມັນຕັ້ງໝັ້ນ ເກີດຄວາມສະຫງົບ ສິ່ງທີ່ສະແຫວງຫາມາມາກໆ ຫຼືມີມາກ ນັ້ນຍັງໄມ່ໃຊ່ຄວາມສຸກທີ່ແທ້ຈິງ. ອໍ ຄວາມສະຫງົບຕົວນີ້ນີ້ເອງ ນີ້ຄືສ່ວນສຳຄັນຂອງຊີວິດ ກໍວ່າໄປ. ນັ້ນແຫຼະ ຈຶ່ງວ່າໃຫ້ທຸກຄົນນັ້ນນະ ເອົາທຳນຳທາງ ເອົາທຳນຳຊີວິດ ຢ່າເອົາສິ່ງອື່ນເລີຍ ເອົາຄວາມຈິງຂອງຊີວິດນຳຊີວິດເຈົ້າຂອງເອງ. ມັນຮູ້ແລ້ວ ສັ່ງສົມສຶກສາ ສັ່ງສົມແລ້ວກໍສຶກສາ ແລ້ວກໍປະຕິບັດຕາມ ມັນຈັ່ງຊິເຖິງຄວາມທີ່ສຸດ ນິບພານມັນກໍໃກ້ເອງນັ້ນແຫຼະ ເຮັດໄປ. ສ່ວນພວກບໍ່ມີທຳ ພວກເຮົາເບິ່ງໂລດເດີ ຢູ່ໃນບ້ານມີບໍ່ຄຸຍກັນ ເປັນຈັ່ງໃດເຈົ້າຊົງຊານ ເຈົ້າເຫັນຫຍັງວັບໆແວບໆບໍ່ ເຈົ້າມີອາການປີຕິບໍ່ ຖາມເບິ່ງເດີ ຢູ່ໃນບ້ານຄົນ ມີຢູ່ບໍ່ຊິເວົ້າເລື່ອງນີ້? ເຈົ້າມີອາການຂົນລຸກບໍ່ ເວລາເຈົ້າຊານນັ້ນຊານນີ້ ວ່າໄປ. ໂອ້ ນິມິດວ່າພຸດທະເຈົ້າມາສອນທຳ ນິມິດເຫັນນັ້ນເຫັນນີ້ ເປັນຈັ່ງໃດ ເຮົາຊິແກ້ແນວໃດເຮີ ມີຢູ່ບໍ່ ຢູ່ໃນບ້ານພວກເຈົ້າ? ແຕ່ລະເຮືອນແຕ່ລະຫຼັງ ມັນກໍຮ້ອງດ່າກັນເວກວາກເວກວາກຢູ່ ໃຜກໍດີ. ເຂົາເຈົ້າກໍ ອ້າຍ ກິນເຂົ້າກັບຫຍັງ? ເອີຍ ຈັກແມ່ງເອົາມາຫຍັງມາດອກ ວ່າເນາະ ຕາສິນ ຊິໄປມີຫີແມ່ມັນອີ່ຫຍັງ? ດຽວກໍເວົ້າພື້ນກັນ ນິນທາກາເລກັນ ເລື່ອງນັ້ນເລື່ອງນີ້ ເບິ່ງເດີ ແຕ່ຊັງຈັ່ງຊັ້ນຊີ້ ເວົ້າເຖິງພິກເຖິງພິກເຖິງຂີງຄືຫຍັງນີ້ເດ້ ເວລາຄົນເວົ້າພື້ນກັນ ໂອ້ຍ ຄືຈັ່ງມັນຊິແຕກອອກດຽວນີ້ນັ້ນ ຫົວໃຈມັນນັ້ນ ກຳແຂ້ວກຳຄາງ ກັດແຂ້ວກັດຄາງ ນັ້ນຈັ່ງຊັ້ນແຫຼະ ມັນມີຢູ່ບໍ່ ຊິມາເວົ້າເລື່ອງຈັ່ງຊີ້? ບໍ່ມີດອກ ເຮັດແລ້ວກໍຮ້ອງດ່າລູກນັ້ນນີ້ ແລ້ວກໍບາງທີກໍຍາກນຳລູກເຕົ້າເຫຼົ່າຫຼານ ຫຼືຫຍັງລະ ເມົາເຫຼົ້າເມົາຢາ ຕີຂ້າກັນ ກິນຢາບົ້ງຢາບ້າ ບິດລົດມໍເຕີໄຊ ຮ້ອງໆແຮງໆ ຕີກັນໃສ່ພາເຂົ້າ ເຕະລວງຊວງຊາງໄປທົ່ວທີບທົ່ວແດນ ພວກເຄາະຂວດເມົາເຫຼົ້າ ເປີດເພງສຽງດັງ ຈັ່ງຊັ້ນແຫຼະ ມັນມີຢູ່ ອັນສຽງຄືເຮົາເວົ້າກັນຢູ່ດຽວນີ້ ຊິໄດ້ສະຫງົບຫຍັງຢູ່ບໍ່? ນັ້ນແຫຼະ ຈຶ່ງບອກວ່າມັນນ້ອຍໆ ຄົນຊິມາເຫັນຄຸນຄ່າຂອງໃຈຕົວເອງ ໄດ້ໃຈກໍໄດ້ທຳ ຄົນທີ່ເຫັນຄຸນຄ່າຂອງຕົວເອງ ຄືຄົນທີ່ເຫັນຄຸນຄ່າຂອງທຳນຳ. ນັ້ນແຫຼະ ຈຶ່ງບອກວ່າທຸກຄົນເອົາທຳນຳທາງ ແຄ່ນັ້ນແຫຼະ. ອີ່ຫຍັງກໍດີ ເຈົ້າຊິລວຍປານໃດ ປ່ວຍຄືເກົ່າ ເຈົ້າກໍຕ້ອງຕາຍຈາກລູກຫຼານເຈົ້າຄືເກົ່າ ລູກຫຼານເຈົ້າກໍຕາຍຈາກເຈົ້າຄືເກົ່າ ຜົວແລະເມຍຕາຍຈາກກັນຄືເກົ່າ. ແຕ່ຄົນທີ່ມີທຳນຳທາງນີ້ ມັນຊິສະບາຍໃຈ ມັນຊິຄາຍໃຈ ມັນຊິວາງໃຈ ລະຫວ່າງຜົວກັບເມຍຕາຍຈາກກັນ ຢ່າງໜ້ອຍເຮົາກໍໄດ້ສ້າງອະລິຍະ ຫຼື ສົມບັດຕ່າງໆ ອັນເປັນອະລິຍະຊັບ ໄວ້ພາຍໃນຫົວໃຈຂອງເຈົ້າຂອງເອງ. ຕາຍໄປຂ້ອຍກໍບໍ່ຫ່ວງເຈົ້າ ເຈົ້າກໍບໍ່ຕ້ອງຫ່ວງຂ້ອຍເດີ ຂ້ອຍມີເຄື່ອງຢູ່ຂອງຂ້ອຍ ເຈົ້າມີເຄື່ອງຢູ່ຂອງເຈົ້າ. ມັນບໍ່ໄດ້ໃຫ້ວືໆວາໆ ໃຫ້ນຳກັນ. ເຈົ້າໜີຂ້ອຍໄປຫຍັງ? ເຈົ້າໜີປະຂ້ອຍເຮັດຫຍັງ? ຕີອົກຊົກຕົວ ພວກນີ້ ນີ້ແຫຼະ ມັນບໍ່ມີເຄື່ອງຢູ່ ບໍ່ຢູ່ກັບອະນິດຈັງ ທຸກຂັງ ອະນັດຕາໄດ້. ບໍ່ເຂົ້າໃຈວ່າເກີດແລ້ວຕ້ອງພັດພາກ ບໍ່ເຂົ້າໃຈວ່າເກີດຕ້ອງຕາຍ ມີຕັ້ງແຕ່ສະໄລ ຈັກບໍ່? ໂວຍວາຍຟູມຟາຍ ໂສກະປະລິເທວະທຸກ ອາໄລອາວອນ ບົ່ນ ດ່າ ຂຸດກົ້ນ ເລື່ອງນັ້ນເລື່ອງນີ້ຂຶ້ນມາ ສາລະພັດ. ມັນເປັນຊັ້ນ. ຄົນທີ່ບໍ່ມີທຳມັນບໍ່ມີໝ່ອງວາງໃຈ, ແຕ່ຄົນທີ່ມີຢູ່ແລ້ວມັນມີໝ່ອງວາງເດ້. ເອົາ ຢ່າງໜ້ອຍໆ ສອງຄົນເຮົາກໍເຄີຍພາກັນສ້າງສາລາ ສ້າງໂບດ, ເຄີຍໄປທຳຄວາມສະອາດກຸຕິວິຫານ, ລ້າງຖ້ວຍລ້າງຈານ, ເຄີຍໃຫ້ທານ, ມີເຂົ້າ ມີອາຫານ ມີຢາຮັກສາໂລກຕ່າງໆ, ແລ້ວກໍເຄີຍຮ່ວມຊື້ທີ່ດິນ ທໍລະນີສົງຕົງນັ້ນຕົງນີ້, ຮ່ວມສ້າງພະພຸດທະຮູບ, ຮ່ວມສ້າງພະທາດເຈດີຕ່າງໆ, ຮ່ວມເປັນເຈົ້າພາບບວດ, ຮ່ວມ ຫຼືຜູ້ໃດມີລູກບວດກໍໂມທະນາສາທຸ ທັງພໍ່ແມ່ຍິນດີ, ແລ້ວກໍເລີ່ມກໍມີຈັ່ງຊີ້. ຊີວິດມັນກໍມີຕົງທີ່ວາງໄດ້, ມີວິຫາລະທຳ, ມີທຳເປັນວິຫານ ຈັ່ງຊັ້ນ. ສ່ວນຜູ້ບໍ່ມີຫຍັງກະໂວຍວາຍກັນໄປນັ້ນແຫຼະ. ເຈັບໄຂ້ໄດ້ປ່ວຍແລ່ນເຂົ້າໂຮງບານ, ໂອ້ຍ ຜີປູຕາເຮັດ, ຜີຕາແຮກເຮັດ, ຜີຢູ່ຄອງນັ້ນກົກໄມ້ນີ້ ຕໍນັ້ນນີ້ເຮັດ, ຜີດານເຮັດ, ຜີນັ້ນຜີນີ້ ອັນນັ້ນອັນນີ້, ແລ້ວກໍເປັນເລື່ອງເລົ່າກັນໄປ. ແມ່ນແລ້ວ ມຶງໄປຍ່ຽວໃສ່, ແມ່ນແລ້ວ ມຶງໄປເວົ້າດູຖູກເຂົາ, ແມ່ນແລ້ວ ອັນນັ້ນອັນນີ້. ນັ້ນແຫຼະ ພວກຈັ່ງຊີ້ ມີແຕ່ທຸກກັບທຸກນັ້ນແຫຼະ. ພວກຖືຜີກໍໂທດຜີມັ້ງ, ຖ້າວ່າມັນເຊົາໄຂ້ເຊົາປ່ວຍມາກໍຍົກຄຸນໃຫ້ຜີມັ້ງ, ຈັ່ງຊີ້ລະ. ຜີຕົງນັ້ນຜີຕົງນີ້, ບໍ່ຮູ້ຈັກຄວາມຈິງ. ຈຶ່ງວ່າຜູ້ໃດເອົາທຳເປັນໃຫຍ່ ຜູ້ນັ້ນກະ ຫົນທາງຂອງພະນິບພານກໍບໍ່ໄກດອກ. ແລ້ວກໍທຸກຄົນກໍສາມາດທຳໄດ້ທຸກຄົນນັ້ນແຫຼະ. ແລ້ວແຕ່ຂຶ້ນຢູ່ກັບພວກເຮົາຝຶກຕົວເອງ. ບຸກຄົນຍ່ອມຫຼຸດພົ້ນດ້ວຍຄວາມພຽນ. ເມື່ອມີສະຕິລະລຶກຮູ້ຕາມຄວາມຈິງໄດ້ແລ້ວ, ສະຕິລະລຶກເຖິງທຳຂໍ້ໃດກໍຕາມ, ອະນິດຈັງ ທຸກຂັງ ອະນັດຕາ ມັກມີອົງແປດ, ລະລຶກຮູ້ໃຄ່ຄວນພິຈາລະນາພາຍໃນຈິດໃຈຈົນຮູ້ແຈ້ງແລ້ວ, ກໍເຫຼືອແຕ່ຄວາມພຽນພະຍາຍາມຂອງເຈົ້າຂອງເອງ. ຄວາມພຽນ, ບຸກຄົນຍ່ອມຫຼຸດພົ້ນດ້ວຍຄວາມພຽນເດ້. ນັ້ນແຫຼະ ວິລິຍັງ ທຸກຂະມຸດເຈຕິ. ບໍ່ແມ່ນມັດເຈຕິ, ມຸດ, ມຸດມາຈາກວິມຸດ, ອັນມັດມັນຄົນລະອັນ. ຫຼາຍຄົນໃຊ້ສັບຜິດຢູ່ດອກ, ແຕ່ບາງຄັ້ງເຮົາກໍເວົ້າຜິດຢູ່. ມຸດ ວິລິເຍ ທຸກຂະມຸດເຈຕິ. ເຈກໍໝາຍເຖິງຈິດ, ມຸດກໍໝາຍເຖິງວິມຸດຕິນັ້ນແຫຼະ. ວິລິເຍ ໝາຍ ເຍນີ້ແປວ່າຫຼາຍຄົນ, ບຸກຄົນທັງຫຼາຍນີ້ຍ່ອມຫຼຸດພົ້ນດ້ວຍຄວາມພຽນ ຈັ່ງຊັ້ນ. ຂຶ້ນຢູ່ກັບໂຕເຮົາເອງ, ເພາະທຳມະເປັນຂອງກາງ, ບໍ່ມີໃຜເປັນເຈົ້າຂອງ, ຫວງກໍບໍ່ໄດ້, ລັກເອົາໄປກໍບໍ່ໄດ້ນະ. ພະພຸດທະເຈົ້າໄດ້ຊົງສະແດງໄວ້ແລ້ວ. ຫົວໃຈຂອງການຊິເຂົ້າເຖິງທຳ ບັນລຸທຳໄດ້ກໍອະລິຍະສັດສີ່ ປະຕິດຈະສະມຸບປາດນັ້ນແຫຼະ. ພູດເຖິງທຳມະຈັກອັນດຽວກໍຄຸມທັງເບິດຢູ່ແລ້ວ, ມັນກໍມີຢູ່ໃນປະຕິດຈະສະມຸບປາດພ້ອມ. ທຸກ ສະມຸໄທ ນິໂລດ ມັກ ມັນກໍມີຢູ່ໃນຫັ້ນ. ປະຕິດຈະສະມຸບປາດກໍຢູ່ໃນສະມຸໄທນັ້ນແຫຼະ, ສາເຫດແຫ່ງການດັບທຸກ ແລະ ສາເຫດແຫ່ງຄວາມທຸກ ແລະ ສາເຫດແຫ່ງຄວາມດັບທຸກ ມີຢູ່ໃນຫັ້ນເອງ ນັ້ນແຫຼະ. ວ່າ ຕອນນີ້ເຮົາມີຊີວິດຢູ່ ເຮົາສາມາດກຳນົດຕົວເອງໄດ້ເດີ. ຈິງໆແລ້ວຄຳວ່າລິຂິດ ຄືຂີດ ຄືຂຽນ ຫຼືການກຳນົດ. ເຮົາກໍຕ້ອງລິຂິດຊີວິດຕົວຂອງເອງ, ກຳນົດຊີວິດເຈົ້າຂອງເອງ. ບໍ່ມີຜູ້ໃດມາກຳນົດ, ບໍ່ມີເທບພະເຈົ້າທັງໃດມາກຳນົດໃຜໄດ້. ຊະຕາຊີວິດນີ້ເກີດມາແລ້ວກໍຕ້ອງກຳນົດຕົນເອງນະ. ມີໂອກາດແລ້ວ, ຍັງມີຊີວິດຢູ່ແລ້ວ, ຈົ່ງເຮັດໄປ ດ້ວຍຕົນເອງນັ້ນແຫຼະ. ເຈົ້າຂອງມາເກີດເອງ, ແລ້ວຜູ້ໃດຊິເອົາ ຈະໃຫ້ເຈົ້າຂອງພົ້ນເອງ, ເຈົ້າຂອງກໍຕ້ອງທຳຄວາມຫຼຸດພົ້ນຕົນເອງ, ທຸກກໍທຸກເອງ, ສຸກກໍສຸກເອົາເອງ, ເກີດກໍເກີດເອງ, ເມື່ອບໍ່ເກີດກໍຕ້ອງບໍ່ເກີດເອງຕົວະ. ພຸດທະເຈົ້າເພິ່ນວາງໄວ້ພໍແຮງແລ້ວນະ ວິທີມັນນີ້ ສະຕິປັດຖານສີ່ຕົວດຽວນັ້ນລະ ພົ້ນເລີຍລະ. ລົມຫາຍໃຈນີ້ທີ່ແນະນຳທີ່ບອກຊຸມື້ຊຸມື້ນີ້ແຫຼະ ກໍບໍ່ແມ່ນ ຄືວ່ານັ້ນແຫຼະ ມັນກໍມີຫຼາຍຢ່າງເປັນອົງປະກອບໃນພຸດທະສາສະໜາ. ຫົນທາງເດີນຂອງຜູ້ຮູ້ຕ່າງໆ ມັນກະເຄື່ອງທົດສອບທົດລອງ. ກໍຢ່າງວ່າ ເຮົາຊິເວົ້າແຕ່ແກ່ນນິບພານ ນິບພານເລີຍມັນກໍບໍ່ໄດ້ ເພາະຫຼາຍໆຢ່າງກໍຕ້ອງອາໄສເພິ່ງພາເຊິ່ງກັນແລະກັນ. ມີທານເປັນຕົ້ນໃນບັນໄດໜຶ່ງ, ມີສີນບັນໄດສອງ, ມີເນກຂະມະບັນໄດສາມ, ມີປັນຍາບັນໄດສີ່, ວິລິຍະ ມີຄວາມພຽນ ແລະ ພະຍາຍາມຂອງຕົນເອງບັນໄດຫ້າ, ອົດທົນບັນໄດຫົກ, ຂັນຕິ ສັດຈະ ຮູ້ຈິງ ຄວາມເປັນຈິງ ບັນໄດເຈັດ, ບັນໄດແປດ, ບັນໄດເກົ້າ ແລ້ວກໍບັນໄດສູນ ຄືອຸເບກຂາ ນີ້ແຫຼະ. ໄປ ສາສະໜາຊິຢູ່ໄດ້ກໍຕ້ອງອາໄສບຸກຄົນ. ພຸດທະສາສະໜາຈະເລີນກໍຈະເລີນເພາະວ່າບຸກຄົນທີ່ມີຄຸນນະທຳເດ້ ບໍ່ໄດ້ເດີນວັດຖຸ. ວັດຖຸເກີດທີຫຼັງບຸກຄົນ. ພຸດທະເຈົ້າເປັນຜູ້ບວດກ່ອນໝູ່ ພະອະລິຍະສົງສາວົກຈຶ່ງເດີນຕາມ. ວັດຖຸຕ່າງໆ ອັນເປັນວັດວາອາຮາມຈຶ່ງເກີດຂຶ້ນ, ເຈດີຈຶ່ງເກີດຂຶ້ນພາຍຫຼັງ. ການໃຫ້ທານມື້ນີ້ກໍເກີດຂຶ້ນມາບາດນີ້ ຈຶ່ງວ່າ ເຮົາຊິເວົ້າເອົາແຕ່ນິບພານຢ່າງດຽວ, ແຕ່ແກ່ນມັນຢ່າງດຽວ, ໂດຍໄຮ້ຮາກ ໄຮ້ໃບ ໄຮ້ເປືອກ ໄຮ້ກະພີ້ ເປັນໄປບໍ່ໄດ້. ກໍເລີຍໃຫ້ມີການຝຶກຫັດດັນຕົນໃນຄວາມເສຍສະຫຼະ ຄືການໃຫ້ທານ. ເໝືອນເຮົາເຮັດ ການທີ່ເຮົາຊິໃຫ້ທຸກຄົນມາຮ່ວມໃຈກັນທານຫາມານດາບິດາ ຜູ້ມີອຸປະກາລະຄຸນຂອງເຮົາເອງ. ບຸນອັນນີ້ເປັນຂອງຫາປະມານບໍ່ໄດ້, ຄຸນຂອງມານດາບິດາດຸດດັ່ງທ້ອງຟ້າ ຫາປະມານບໍ່ໄດ້ນັ້ນແຫຼະ. ຄວາມໝາຍຈິງໆມັນກໍດີ ເໝືອນເຮົາຮ່ວມກັນ ເຮົາອາດຊິບໍ່ມີໂອກາດໄດ້ໄປແກ້ໄຂໃນອະດີດ, ແຕ່ເຮົາແກ້ໄຂໃນປາຍເຫດ ດີຕົວະ ມັນໄດ້ແກ້ໄຂໃນປາຍເຫດ. ຈັ່ງວ່າເຮົາຢາກທົດແທນຄຸນຂອງມານດາບິດາທີ່ມີມາແລ້ວໃນອະດີດ, ບໍ່ແມ່ນແຄ່ຊາດນີ້ຊາດດຽວເວີຍ. ຈັ່ງວ່າຍົກຕົວຢ່າງເຊັ່ນ ໃນວັນຈຸຕິຈິດ ເທບສັນດຸສິດ ຈຸຕິເຄື່ອນທີ່ມາປະຕິສົນທິໃນຄັນຂອງພະພຸດທະມານດາ. ມື້ນັ້ນກໍເປັນວັນສຳຄັນຢ່າງມະຫາສານເລີຍແຫຼະ. ໂລກໂກລາຫົນເກີດຂຶ້ນ ມີອາການ 32 ຢ່າງເກີດຂຶ້ນ, ປາກົດການເຫດການຕ່າງໆເກີດຂຶ້ນນີ້ ເພາະວ່າພະພຸດທະເຈົ້າເຂົ້າສູ່ພະຄັນຂອງມານດາ, ແມ່ເພິ່ນພຸດທະມານດາ. ຄົນມີບຸນໃຫຍ່, ຄົນມະຫາບຸລຸດ ຫຼື ຄົນທີ່ຊິເອົານຳຄວາມຈິງຂອງໂລກມາເປີດເຜີຍ, ຄົນທີ່ເອົາຄວາມຈິງ ແລ້ວກະເອົາຄວາມເປີດເຜີຍຄວາມມືດໃຫ້ສະຫວ່າງຫັ້ນນະ. ເວົ້າຍາກໆເດ້ ແຕ່ມັນເປັນແມ່ຍັງເວົ້າໄດ້ ຈັ່ງຊີ້. ຄືວັນວິສາຂະນີ້ ວິສາມາຈາກວ່າ ວິປັດສະນາ ຄືຄວາມຈິງຈະຖືກເປີດເຜີຍ, ສາມາກະມາຈາກຄຳວ່າສັງຂານ ເປີດເຜີຍສິ່ງທັງຫຼາຍທັງປວງທີ່ມັນປະກອບກັນຂຶ້ນ. ວິສາຂະມາຈາກສັງຂານ, ສັງຂານທັງຫຼາຍຖືກເປີດເຜີຍຕາມຄວາມເປັນຈິງອອກມາໄດ້ໂດຍມະຫາບຸລຸດຜູ້ມາກມີບຸນ ຫຼື ເປັນຜູ້ມີບຸນໃຫຍ່ ເອີ້ນວ່າວິສາຂະປຸນນະມີ. ມີກໍມາຈາກເມນັ້ນແຫຼະ ໝາຍເຖິງບຸກຄົນທີ່ຈະນຳຄວາມຈິງຂອງວັດຕະສົງສານນີ້ ເປີດເຜີຍຄວາມຈິງໃຫ້ສັດເກີດຢ່າງນີ້ ດັບຢ່າງນີ້ ນິບພານຢ່າງນີ້ ນີ້ຢ່າງນີ້. ມັນມີຄວາມໝາຍເລິກເຊິ່ງຄືຫຍັງນີ້ເດ້. ຄຳວ່າວິສາຂະປຸນນະມີກໍດີ ແລ້ວກໍຄຳວ່າຈຸຕິຈິດຂອງໂພທິສັດນີ້ ເປັນວັນພິເສດສຳລັບພຸດທະມານດາຂອງເພິ່ນເອງນັ້ນລະ ແລ້ວກໍເປັນວັນພິເສດສຳລັບພວກພໍ່ແມ່ພວກເຮົານຳ ມານດາບິດາຂອງພວກເຮົານຳເດ້. ມີຄວາມອັດສະຈັນເກີດຂຶ້ນ 32 ຢ່າງ. ໜ້າຕ່າງເປີດເອງມັ້ງ ລົມພາຍຸທີ່ມີຢູ່ແລ້ວ ອາກາດຮ້ອນເຢັນຂຶ້ນທັນທີ ລົມທີ່ມີດັບລົງທັນທີ ທະເລທີ່ຄື້ນຊັດຢ່າງຮຸນແຮງ ງຽບສະຫງົບລົງທັນທີ ສັດທີ່ກຳລັງເປັນສັດຕູກັນ ເຊັ່ນ ໜູກັບແມວກຳລັງໄລ່ຄຸບກັນ ຢຸດລົງທັນທີ ເປັນຮັກກັນເລີຍ ງູກັບພັງພອນ ເສືອກັບກວາງ ຢຸດລົງທັນທີ. ຄົນງ່ອຍເປ້ຍເສຍຂາ ປັນຍາອ່ອນ ເປັນໂລກຕ່າງໆສາລະພັດ ຫາຍໃນມື້ນັ້ນ ຫາຍເບິດນັ້ນແຫຼະ. ຫຼາຍຢ່າງທີ່ມັນເກີດຂຶ້ນ ດອກໄມ້ເກີດຂຶ້ນນອກລະດູ ໜ້າຕ່າງກໍເປີດຂຶ້ນ ກອງກໍຕີຂຶ້ນເອງ ກອງເພລີຕ່າງໆດັງຂຶ້ນເອງໂດຍບໍ່ມີຜູ້ຕີ. ຈັ່ງຊັ້ນແຫຼະ ຄົນສົງຄາມກັນ ສູ້ກັນຢູ່ດີໆ ກໍເລີກສູ້ກັນ. ພວກສົງຄາມກຳລັງສົງຄາມກັນຢູ່ນີ້ ຂ້າກັນຟັນດາບກັນ ປືນຍິງກັນຢູ່ນີ້ ຢຸດລົງຊື່ໆ ເຂົ້າໄປສວມກອດຊຶ່ງກັນແລະກັນ ບໍ່ຮູ້ວ່າເກີດຫຍັງຂຶ້ນ ແຕ່ເກີດຄວາມຮັກຊຶ່ງກັນແລະກັນ ເມດຕາຊຶ່ງກັນແລະກັນ ນັ້ນແຫຼະ. ໃນເມື່ອມັນສຳຄັນຫຼາຍຢ່າງ ແລ້ວກໍເປັນວັນທີ່ວ່າທຳບຸນຫາມານດາ ແລະ ບິດາ ໄດ້ເຖິງເຈັດຊົ່ວໂຄດ. ເຮົາບໍ່ຮູ້ດອກ ຊາດທີ່ແລ້ວຈັກໃຜເປັນພໍ່ເປັນແມ່ເຮົາ ທີສອງ ທີສາມ ທີສີ່ ທີຫ້າ ທີຫົກ ເຈັດ ເຮົາບໍ່ຮູ້. ແຕ່ວ່າຕອນນີ້ເຮົາຮູ້ວ່າເຮົາສາມາດກຳນົດຕົວເອງໃນການໃຫ້ທານໄດ້ ໃນການທຳບຸນກຸສົນກຳດີ ແລ້ວອຸທິດໃຫ້ແດ່ມານດາບິດາທີ່ມີມາແລ້ວໃນອະດີດໄດ້. ຍົກຕົວຢ່າງຈັ່ງຊີ້ລະພາເຮັດນະ ໃນພະໄຕປິດົກເຂົາຂຽນໄວ້ວ່າ ອຸລັມພະນະສູດນະ ເຮົາໃຊ້ຄຳວ່າວັນຈຸຕິຈິດແຫ່ງພະມະຫາໂພທິສັດເຈົ້າ ຜູ້ມະຫາບຸລຸດ ຜູ້ຈັກທຳການເປີດສັງສາລະວັດນີ້ໃຫ້ແຈ້ງ ຫຼືຜູ້ນຳທາງສະຫວ່າງໃຫ້ແດ່ໝູ່ສັດທັງຫຼາຍ ໄດ້ເດີນທາງພົ້ນອອກຈາກທຸກ ພົ້ນອອກຈາກຄວາມຄິດ ພົ້ນອອກຈາກສັງຂານ ພົ້ນອອກຈາກສາລະວັດ ພົ້ນອອກຈາກໂອຄະ ກໍວ່າໄປ. ມັນເລີຍມີອີ່ຫຍັງທີ່ພິເສດແດ່ ພິເສດມາກໆ. ແມ່ນແຜ່ນດິນກໍສະເທືອນເດ້ ທຳມະດາບໍ ແຕ່ວ່າບໍ່ມີຫຍັງເສຍຫາຍເດ້ ມັນສະເທືອນເລື່ອນລັ່ນ ຟ້າກໍສະຫວັດສະຫວຽງເໝືອນກັນ ເປັນປາກົດການທີ່ແປກ ກໍເລີຍວ່າເອົາມື້ນີ້ເປັນວັນໃຫ້ທານ. ຫຼາຍຄົນທີ່ເຄີຍທຳບຸນແຈກເຂົ້າຫາພໍ່ຫາແມ່ມາແລ້ວ ໂດຍຊິຫຼາຍໆຢ່າງທີ່ເຮົາບໍ່ເຂົ້າໃຈ ເຮົາຄິດວ່າເຮັດແລ້ວເພິ່ນໄດ້ ເພິ່ນພົ້ນ ນັ້ນແຫຼະ. ແຕ່ຄວາມຈິງຊິພົ້ນຫຼືບໍ່ພົ້ນ ເຮົາກໍບໍ່ຮູ້ ມີແຕ່ວ່າຜູ້ເຖົ້າເຂົາເຮັດກໍເຮັດໄປນຳປະເພນີບ້ານເມືອງ ເຮັດໄປຈັ່ງຊັ້ນ. ຜູ້ໃດຢາກສຶກສາເອົາເອງກໍສຶກສາໃນອຸລັມພະນະສູດ ກົດເຂົ້າໄປໃນຢູທູບນັ້ນກໍໄດ້ຕົວະ ຊິຄ້ານອ່ານຫຼາຍກໍເລີຍ. ທີ່ຈິງຖ້າມັນມີໃນໜັງສືມັນຍາວກວ່ານັ້ນເດ້ ເລິກເຊິ່ງລະອຽດຄືຫຍັງນີ້ເດ້. ແລະ ຜູ້ໃດຢາກຮູ້ທີ່ມາໃນ 15 ຄ່ຳເດືອນ 7 ກໍດີ ກົດເຂົ້າໄປຟັງເອົາ ເຂົາກໍບອກຢູ່ຕົວະ ເຂົາສະຫຼຸບມາໃຫ້ ແລ້ວເຂົາແຊກແຊງຄວາມເຫັນຂອງເຂົາໃສ່ກໍມີ ກໍບໍ່ເປັນຫຍັງ ຍິ່ງດີ ມີໂຄງມີເຄົ້າ ມີຮາກເຫງົ້າຂໍ້ມູນ ພໍໄດ້ສຶກສາຄວາມເປັນມານະ. ອ່ານໃນພະໄຕປິດົກເຫຼັ້ມໃດກໍຈື່ບໍ່ໄດ້ແລ້ວລະ ດຽວນີ້ມີຢູ່ ເທິງເທດເຖິງສາມຄັ້ງເລື່ອງນີ້ ເໝືອນກັບພະໂມກຄັນລະ ບໍ່ແມ່ນ ພະສາລີບຸດ ຊິລາໄປດູແລແມ່ເພິ່ນປ່ວຍ ພະພຸດທະເຈົ້າບອກເລີຍ ສາລີບຸດ ເທີໄມ່ຈຳເປັນຕ້ອງລາເຮົາກໍໄດ້ ຖ້າຄຸນຂອງມານດາແລ້ວ ເທີຈົ່ງໄປເລີຍ ໄມ່ຕ້ອງບອກເຮົາກໍໄດ້ ບໍ່ມີຄຸນອັນໃດຈະຍິ່ງໃຫຍ່ເທົ່າກັບມານດານີ້ ເພິ່ນບອກເລີຍ ຂະໜາດນັ້ນແຫຼະ. ພະສາລີບຸດຊິໄປດູແລແມ່ປ່ວຍ ກໍພໍດີເພິ່ນກໍລາຕາຍນຳນັ້ນແຫຼະ ເພາະການທີ່ເຫັນກັບພະພຸດທະເຈົ້າເຊັ່ນພະອົງນີ້ເປັນຄັ້ງສຸດທ້າຍ ຕັ້ງແຕ່ເລີ່ມປາດຖະໜາມາແລ້ວ ສົມປາດຖະໜາແລ້ວ ວິຊາສາມກໍຮູ້ແລ້ວ ອະພິນຍາຫົກກໍຮູ້ແລ້ວ ປະຕິສຳວິທາກໍໄດ້ສຳເລັດແລ້ວ ຊາດນີ້ເປັນຊາດສຸດທ້າຍແລ້ວ ເບິດພາລະແລ້ວ ແຕ່ວ່າການທີ່ຈະເຫັນພະສາດສະດາ ການເຫັນຄັ້ງນີ້ຈະເປັນຄັ້ງສຸດທ້າຍຂອງພະອົງ ລາ ພ້ອມກັບການລາໄປດູແລແມ່ເພິ່ນພ້ອມ ນາງສາລີພຣາມະນີນັ້ນແຫຼະ ເປັນການໄປໂປດເອົາແມ່ເພິ່ນພ້ອມ ບັນລຸໂສດາບັນຢູ່ຕົວະ ໃນໜັງສືຂຽນໄວ້ຢູ່ ຈັ່ງຊັ້ນແຫຼະ. ພະໂມກຄັນລາກໍດູແລແມ່ຢູ່ແລ້ວ ພະໂມກຄັນລາກໍເໝືອນກັນ ເວລາແມ່ອ້າປາກກິນເຂົ້າ ແມ່ບາງຄົນກໍມານຢາສາໄຖເດ້ ຈັກບໍ່ລະ ບາງຄົນກໍເສແສ້ງແກ້ງທຳ ເວລາບໍ່ໄດ້ດັ່ງໃຈ ທຳທ່າບີບນ້ຳຕາໃສ່ລູກ ໄຫ້ອະເຊາະອະເຊາະກໍມີເດ້. ບາດນີ້ກໍອີບາບໃຫຍ່ ມຶງເຮັດໃຫ້ພໍ່ແມ່ນ້ຳຕາຕົກ ມຶງຊິຕົກໝໍ້ນະຮົກ ເຂົາວ່າເດ້ ຕົກນະຮົກຈັ່ງຊັ້ນຊີ້ ເຈົ້າຂອງຕົກຢູ່ກໍບໍ່ໄດ້ຮູ້. ບາງຢ່າງກໍບໍ່ແມ່ນຕັ້ງແຕ່ເຮົາລູກເນລະຄຸນເດ້ ພໍ່ກັບແມ່ກໍເນລະຄຸນໄດ້ຄືກັນ ຈັກວ່າລະ ຄຸນຕ້ອງຄຸນຄວາມຈິງເດ້ ຈັກວ່າ ມັນບໍ່ແມ່ນແທ້ນັ້ນເດີ ເສແສ້ງແກ້ງມັນຢາ ຢາກໃຫ້ລູກເອົາອົກເອົາໃຈ ແຮະ ເລີດຫັນຫຼັງໃຫ້ສັກແງກ ຕັດແມ່ຕັດລູກເນາະ ມັນບໍ່ຕັດມັນກໍຕາຍຄືເກົ່າລະ ໃຜກໍເລີຍ. ແຕ່ຖ້າຄົນມີທຳມັນຊິມີເຄື່ອງທຽບ ຮູ້ຈັກບໍ່? ອັນນີ້ຄືມານຢາ ອັນນີ້ບໍ່ ຈັ່ງໃດກໍຊ່າງ ແຕ່ເຮົາກໍເຮັດຖືກຕ້ອງໂດຍທຳ ຈັກວ່າ ຫຼາຍຄົນກໍມີຄືກັນເດ້ ແມ່ເນລະຄຸນ ຈັກວ່າລະ ເນລະຄຸນລູກ ລູກກໍດີ ດີເຮັດນຳພໍ່ນຳແມ່ເນາະ ແຕ່ວ່າກໍເສແສ້ງເອົາດັ່ງໃຈໄປ ຈົນວ່າເຂົາເບິດເງິນເບິດທອງ ເອົາໄປມາ ອາຊີບການງານເຂົາກໍລົ້ມລະລາຍໄປ ດ່າເຂົາຊ້ຳກວ່າເກົ່າອີກເດ້ ຫຼາຍຢູ່ເດ້. ຈັ່ງຊັ້ນລະ ແຕ່ຖ້າຄົນມີທຳຊິແຍກແຍະວິທີກະທຳຕາມເນາະ ວິທີທຳກັບອັນມານດາບິດາເນລະຄຸນໄດ້ເດີ ບໍ່ວ່າແຕ່ລູກເນລະຄຸນເດ້ ມານດາບິດາກໍເນລະຄຸນລູກໄດ້ ຮຽກວ່າລະ ແນວນັ້ນ. ນີ້ແຫຼະຄວາມຈິງມັນມີຈັ່ງຊີ້ ຄົນມັນມີກິເລດຕັນຫາເວີຍ ມັນຈະໄປໃສວະ? ແຕ່ລູກເນລະຄຸນຈິງໆກໍມີ ບໍ່ແມ່ນນັ້ນນະ. ຈັ່ງຊັ້ນ ຜູ້ໃດເບິ່ງເອົາກໍເອົາຕົວະ ຄົນມີທຳ ຄົນຟັງທຳ ຄົນເຂົ້າໃຈວິທີແລ້ວນັ້ນນະ ຊິເຂົ້າໃຈເດ້ ບໍ່ໂອ້ ບໍ່ເອົາໃຈ ແລ້ວແຕ່ ແຕ່ວ່າບໍ່ແມ່ນການເນລະຄຸນ ເຂົາຮູ້ຈັກວິທີວາງຈິດຂອງເຂົາກໍແລ້ວກັນນະ ນັ້ນແຫຼະ ບໍ່ທັນທີ່ເພິ່ນຊິທຽບໄວ້ ໃນອັນເລື່ອງລູກທີ່ມີບຸນບາລະມີມາກກວ່າ ຮຽກວ່າອະພິຊາດບຸດ ບຸດທັງຊາຍທັງຍິງນັ້ນແຫຼະ ທີ່ເປັນອະພິຊາດບຸດ ທີ່ຮຽກວ່າບາລະມີສູງກວ່າພໍ່ກັບແມ່ກໍມີເດ້ ບໍ່ແມ່ນອະວະຊາດບຸດ ຈັກບໍ່ ທີ່ບາລະມີຕ່ຳກວ່າພໍ່ກັບແມ່ພວກນີ້ ບໍ່ແມ່ນມັດຊິມະຊາດບຸດ ຄືສະເໝີກັນໂດຍມານດາບິດາ ຈັກບໍ່ລະ ມັນມີຢູ່ ເພິ່ນກໍຍັງທຽບໄວ້ຢູ່ ທຳກໍຍັງບອກໄວ້ຢູ່ ພຸດທະເຈົ້າບອກໄວ້ຢູ່ ອະພິຊາດບຸດນີ້ ບຸດຜູ້ມີບຸນບາລະມີມາກຍິ່ງກວ່າມານດາບິດາ ແມ້ນມານດາບິດາຈະເສແສ້ງແກລ້ງທຳຍັງໄງກໍຊ່າງ ເຂົາຍ່ອມຮູ້ພາຍໃນ ເພາະເຂົາມີທຳ ເຂົາໄດ້ຮູ້ຄວາມຈິງຫຼາຍຢ່າງ ເຂົາຍ່ອມກະທຳຕໍ່ມານດາບິດາ ໂດຍປະມານໃຫ້ຖືກຕ້ອງໄມ່ຜິດຕາມທຳນຽມທຳ ຕາມປະເພນີທຳ ຕາມທຳ. ພວກອະວະຊາດບຸດນີ້ນະ ຄືຕ່ຳ ຈະພວກອະວະຊາດ ອະວະຕານ ພວກເກີດຈາກສັດນະລົກມາທຳລາຍພໍ່ແມ່ບິດາມານດາກໍມີ. ສ່ວນມັດຊິມະຊາດບຸດນີ້ກໍໝາຍເຖິງສະເໝີກັນ ນັ້ນແຫຼະ ມັນກໍມີປຽບທຽບນັ້ນແຫຼະ ຖ້າຜູ້ໃດສຶກສາແລ້ວກໍຊິເຂົ້າໃຈດອກ. ຄົນທີ່ມີທຳມະເຂົາຈະປະຕິບັດຕໍ່ມານດາບິດາດ້ວຍຄວາມເໝາະສົມ ດ້ວຍຄວາມເຄົາລົບ ແບບວ່າລະ ຢ່າວ່າຕັ້ງແຕ່ລູກເນລະຄຸນໃດ ພໍ່ແມ່ກໍເນລະຄຸນຄືກັນ ຈັ່ງວ່າລະ ລູກເນລະຄຸນເມົາຢາບ້າຫຼືນັ້ນນີ້ມາ ມັນຂ້າພໍ່ຂ້າແມ່ຈັ່ງຊີ້ ວ້າຍ ຖ້າພວກເຈົ້າຮັກລູກເຈົ້າ ຂ້າມັນກ່ອນເດ້ ຢ່າໃຫ້ມັນຂ້າເຈົ້າຂອງເດ້ ຈັກວ່າລະ. ຖ້າມັນຂ້າພໍ່ຂ້າແມ່ ມັນເປັນອະນັນຕະລິຍະກຳ ຖ້າພໍ່ກັບແມ່ຂ້າ ກໍສ່ຳຂ້າຂີ້ໂປ່ງຕົວດຽວນີ້ ຊິສະອອນຫາແມ່ມັນຫຍັງ ເຂົ້າໃຈວ່າລະ ມັນບໍ່ໄດ້ບາບດອກ ສ່ຳນັ້ນແຫຼະ ສ່ຳຂ້າສັດທຳມະດານີ້ແຫຼະ. ແຕ່ວ່າຈັ່ງວ່ານັ້ນແຫຼະ ຄວາມໄມ່ຮູ້ ຄວາມໄມ່ຮູ້ນີ້ເຮັດໃຫ້ເສົ້າ ເຮັດໃຫ້ເຫງົາ ເຮັດໃຫ້ສຳນຶກຜິດ. ຈິງໆແລ້ວນັ້ນນະ ຄືເຂົາແທ້ງລູກກໍເໝືອນກັນກັບປານ້ອຍ ປາຕົວໜຶ່ງນັ້ນແຫຼະ ເໝືອນກັບສັດເດຍລະສານຕົວໜຶ່ງເດ້. ນັ້ນແຫຼະ ຢ່າຫວັ່ນໄຫວຫຼາຍ ອີ່ຫຍັງກໍເລີຍ ຟັງຫຼວງພໍ່ອັນນີ້ ມັນຈັ່ງແຈ້ງ. ຄືຈັ່ງພວກຖືກໝໍດູ ຫຼືພວກສະເດາະເຄາະຫຼອກລວງໄປ ທັງເທື່ອເຂົາກໍຖາມເດົາຊື່ໆເດ້ ເຈົ້າມີເດັກນ້ອຍຍ່າງນຳເດ້ ເຈົ້າແທ້ງລູກ ເຂົາວ່າເດ້. ຫາເລື່ອງອີມັນເຂົ້າໃຈຢູ່ແລ້ວວ່າມັນບໍ່ເຄີຍເຮັດ ມັນກໍໄປເຕະປາກກໍມີຕົວະ ມັນຖີບໜ້າກໍມີຕົວະ ແທງຫາແມ່ງບໍ່ ຜູ້ບໍ່ເຄີຍເຮັດ ປົວະເລີຍກໍມີຕົວະ. ແຕ່ວ່າບັດນີ້ຜູ້ເຄີຍເຮັດເດ້ ບັດນີ້ຕົກໃຈວາບ ຫຶ ເພິ່ນຄືແມ່ນແທ້ ວ່າເດ້ ມັນເດົາຊື່ໆ ໃນ 100 ຄົນກໍຕ້ອງມີຈັກໜຶ່ງລະເນາະ. ຈັ່ງຊັ້ນລະ ວິທີຫາກິນເຂົາ ກໍໄປເຮັດນຳເຂົາລະ. ພວກແກ້ກຳ ພວກສະເດາະເຄາະທັງຫຼາຍນັ້ນ ໂດຍວິທີການຖວາຍຂອງ ໂດຍວິທີການສວດຂໍຮ້ອງອ້ອນວອນ ຜິດທັງນັ້ນ. ຖ້າຢາກແກ້ກຳກໍຕ້ອງມາພາວະນາ ຢູ່ກັບລົມຫາຍໃຈພີ້. ບໍ່ແມ່ນໄປແກ້ກຳໂດຍການຖວາຍຂອງຫຼາຍໆ ເງິນຫຼາຍໆ ດອກໄມ້ ຂອງຫອມ ທູບທຽນ ຫຼືພິທີຕ່າງໆ ກຳຍົງກຳຍານ ມັນແກ້ບໍ່ໄດ້. ຜູ້ໃດວ່າແກ້ກຳຊຶ່ງໃຫ້ກັນໄດ້ ດຽວນີ້ມັນແກ້ບໍ່ໄດ້. ກຳຄືການກະທຳຂອງໃຜຂອງມັນ ມັນແກ້ບໍ່ໄດ້ເດີ. ຖ້າໃຜຈະແກ້ກໍມາແກ້ດ້ວຍການພາວະນາ. ແມ້ນກຳເກົ່າກໍໄມ່ອາດສາມາດໃຫ້ຜົນໄດ້ໃນຂະນະທີ່ເຮົາຢູ່ໃນອານາປານະສະຕິ ເປັນຜູ້ມີສະຕິລະລຶກຮູ້ຢູ່ກັບພຽງລົມຫາຍໃຈເຂົ້າ ລົມຫາຍໃຈອອກ. ເຮົາຕື່ມໃຫ້ ພ້ອມກັບມີອາການປີຕິເກີດຂຶ້ນໄດ້ ມີປີຕິຫ້າເປັນຕົ້ນ ຈັ່ງຊີ້. ບາດຄົນເຮັດເປັນແລ້ວ ອະກຸສົນລະກຳເກົ່າມັນມາໃຫ້ຜົນໃຫ້ບໍ່ໄດ້ ເພາະວ່າເຮົາຢູ່ໃນຫັ້ນ ມັນບໍ່ອາດສາມາດທຳລາຍຈິດໃຈນັ້ນໄດ້ ເພາະຄວາມຄິດຂອງເຮົາບໍ່ໄປດຶງມັນເຂົ້າມາ ກາຍມັນກໍເລີຍປອດໄພໄປພ້ອມ ເພາະອາໄສກຳລັງຊານສະມາບັດເປັນເຄື່ອງປົກປັກຮັກສາກາຍໄວ້ ສ່ວນໃຈນະມັນນິ່ງ ມັນຢູ່ກັບລົມຫາຍໃຈ ມັນຢູ່ກັບຄວາມຮູ້ສຶກໃນກາຍ ກາຍເວທະນາ ຈິດ ຈິດເວທະນາ ກາຍ ລວມກັນເປັນອັນໜຶ່ງດຽວ. ຜູ້ໃດຢາກແກ້ກຳນັ້ນນະ ຈະໄປແກ້ໂດຍການໃຫ້ເຂົາທຳພິທີສະເດາະເຄາະດ້ວຍ ເຂົາເອີ້ນເຮັດຫຍັງລະ ບໍ່ຄຸກຄີແນວນີ້ ມັນເອີ້ນຊື່ບໍ່ຖືກວ່າ ກະທົງໜ້າງົວໜ້າຄວາຍ ຫຼືເຮັດຖາດຂອງແດງຂອງດຳ ເອົາໄປຖິ້ມນຳຕີນບ້ານກາງບ້ານ. ຊຸມື້ນີ້ມີສຳນັກແກ້ກຳຕົວະ ໃຜເປັນບ້າໄປແກ້ໄດ້? ມັນບໍ່ມີ ມັນບໍ່ຟັງຄຳສອນພະພຸດທະເຈົ້າ. ກຳໄມ່ອາດສາມາດແກ້ໄຂໃຫ້ແກ່ກັນໄດ້ ປັນຍາໄມ່ອາດສາມາດໃຫ້ແກ່ກັນໄດ້ ລົດແຫ່ງທຳໄມ່ອາດສາມາດໃຫ້ແກ່ກັນໄດ້. ພຸດທະເຈົ້າກໍສອນໄວ້ຢູ່ ໃຜຢາກແກ້ກໍມາແກ້ໂດຍການພາວະນາ ເປັນຜູ້ມີສະຕິລະລຶກຮູ້ຢູ່ກັບພຽງແຄ່ລົມຫາຍໃຈເຂົ້າຫາຍໃຈອອກ. ເທວະດາມານພົມທັງຫຼາຍໄມ່ອາດສາມາດທຳອັນຕະລາຍໄດ້. ກໍຊິແກ້ນັ້ນນະ ກໍແຕ່ຂອງແກ້ກໍຂອງເອງ. ເພິ່ນເປັນແຕ່ພຽງຜູ້ແນະນຳໃຫ້. ເຫັນບໍ່? ໄປຫາແກ້ກຳອີ່ຫຍັງເປັນຈັ່ງຊັ້ນ? ມັນມີຜູ້ໃດແກ້ກຳໄດ້ເດີ ພວກນີ້ ມັນເປັນອະຈິນໄຕ ມັນບໍ່ອາດສາມາດ. ພຸດທະເຈົ້າກໍບໍ່ແກ້ໃຫ້ຜູ້ໃດໄດ້ເດ້. ແຕ່ວ່າກໍວ່າພຸດທະເຈົ້ານັ້ນແຫຼະ ອ້າງພຸດທະເຈົ້າຂາຍໃຫ້ເພິ່ນກິນນັ້ນແຫຼະ ວ່າຈັ່ງຊັ້ນຈັ່ງຊີ້ ອ້າງວ່າເປັນຜູ້ຮູ້ ອ້າງວ່າສາລະພັດນັ້ນແຫຼະ. ຊິບອກໃຫ້ ກຳແກ້ໃຫ້ກັນບໍ່ໄດ້ ປັນຍາເອົາໃຫ້ກັນບໍ່ໄດ້ ຄວາມຮູ້ຕາມຄວາມເປັນຈິງ ການລະກິເລດຕັນຫານັ້ນແຫຼະ ເອົາໃຫ້ກັນບໍ່ໄດ້ ຄວາມສີວິໄລແຫ່ງທຳ ລົດແຫ່ງທຳ ເອົາໃຫ້ກັນບໍ່ໄດ້ ເຈົ້າຂອງຕ້ອງມາໃຊ້ຄວາມພຽນຕົວເອງ. ນັ້ນແຫຼະ ຫຼາຍຢ່າງຢູ່ດອກ ຕ້ອງຟັງແບບນີ້ມັນຈັ່ງເຖິງ. ຕ້ອງຮ້າຍ ຕ້ອງດ່າໄປນຳ ເພາະມັນໜາ. ຖ້າເວົ້າເອົາໃຈ ກໍວ່າ ໂອ້ ພະນີ້ເວົ້າມ່ວນນັ້ນ ເຫັນບໍ່? ມັນຕາມໃຈກິເລດມັນ. ຖ້າດ່າກໍວ່າ ເອີ ຈັກເວົ້າຫຍັງບໍ່ມ່ວນ ເປັນຕາຊັງ ວ່າເດ້. ຊັງກໍກິນຂີ້ດັງ ແມ່ນບໍ່ລະ? ຕະເຄຍຫຼາຍກໍຜູກຄໍຕາຍ. ລູກເຂົາອີຫ່າມຶງເນາະ. ເອົາ ສະມາທານບັດນີ້.